ܡܝܩܪܐ ܒܢܝܡܝܢ، ܫܒܘܩ ܡܢ ܕܐܢܝ ܕܟܕ ܬܘܪܓܡܬܘܢ ܟܬܒ̈ܐ ܦܪ̈ܝܫܐ ܦܪ̈ܝܫܐ، ܐܝܬܠܘܟܘܢ ܟܬܒ̈ܐ ܕܝܘܟܘܢ ܩܕ ܐܚܬܘܢ ܝܬܘܢ ܟܬܝܒ̈ܐ؟ ܗܐ، ܫܒܘܩ ܡܢ ܕܐܢܝ ܥܪܒܝ، ܥܒܝܕܢ ܪܒܐ ܟܘܪ̈ܣܐ ܙܥܘܪ̈ܐ ܒܘܬ، ܡܢ ܬܫܥܝܬܐ، ܚܕܟܡܐ ܡܢܝܗܝ ܝܢܐ ܕܡܕܪܐ ܕܡܬܒܝܦ ܘܟܬܒ̈ܐ ܐܚܪ̈ܢܐ ܟܘܪ̈ܣܐ. ܡܢܕܝܢ̈ܐ ܐܚܪ̈ܢܐ ܕܓܢܝ ܕܡܘܠܚܡܝܗܝ، ܩܐ ܛܘܦܣܐ ܐܗܐ. ܗܕܟܐ ܨܦܝܝ ܝܠܗ. ܝܠܗ ܫܡܐ ܕܟܬܒܐ ܝܠܗ ܬܘܢܝܐ ܡܢ ܬܪܬܝܢ ܝܒܝܫܬ̈ܐ. ܝܠܗ ܬܘܢܝܬ̈ܐ ܡܢ ܬܪܝ continent. ܝܠܗ ܬܘܢܝܐ ܡܢ ܥܝܪܩ ܝܢܐ، ܐܪܒܥܐ ܬܘܢܝܬ̈ܐ ܡܢ ܥܝܪܩ ܝܢܐ. ܐܝ ܡܢ ܝܒܝܫܬܐ ܕܐܣܝܐ ܝܠܗ، ܓܘ ܐܣܝܐ ܝܠܗ ܢܦܠܬܐ ܥܝܪܩ. ܘܝܢܐ ܐܪܒܥܐ ܬܘܢܝܬ̈ܐ ܐܚܪ̈ܢܐ ܡܢ ܝܒܝܫܬܐ ܕܐܘܣܬܪܠܝܐ، ܝܢܐ ܐܪܒܥܐ ܬܘܢܝܬ̈ܐ ܒܘܬ ܐܬܘܪ̈ܝܐ ܕܝܢܐ ܓܘ ܥܝܪܩ، ܘܐܪܒܥܐ ܬܘܢܝܬ̈ܐ ܒܘܬ ܐܬܘܪ̈ܝܐ ܕܝܢܐ ܒܚܝܐ ܓܘ ܐܘܣܬܪܠܝܐ. ܬܡܢܝܐ ܬܘܢܝܬ̈ܐ ܝܢܐ ܓܘ ܕܐܗܐ، ܝܢܐ ܐܢܐ ܬܘܢܝܬ̈ܐ ܡܘܕܝ ܝܠܗ ܩܘܡܐ ܩܐ ܐܬܘܪ̈ܝܐ ܒܡܬܚܐ ܕܐܢܐ 30 ܫܢ̈ܐ ܐܚܪ̈ܝܐ. ܝܥܢܝ ܐܡܪܚ ܠܗ ܡܢ 80 ܗܠ 2010. ܬܘܢܝܐ. ܠܫܢܐ ܕܝܢ ܡܘܠܚܡܐ ܐܢܐ ܬܘܢܝܬ̈ܐ. ܗܠܒܬ ܦܪܝܩܐ ܝܢܐ، ܠܝܬ ܠܝ ܐܨܚܝܬ̈ܐ ܡܢ ܕܐܢܐ ܟܬܒ̈ܐ. ܐܚܟܝ ܚܘܡܝܢ ܡܢ ܟܠ ܚܕ ܡܢܗ ܐܝܟ ܕܗܘܡܙܡ ܠܢ ܕܥܒܪ، ܬܪܝ ܐܨܚܝܬ̈ܐ ܩܐ ܓܢܝ ܚܘܡܝܗܝ ܓܘ ܕܐܗܐ ܒܝܬ ܐܪܟܐ ܕܝܝ. ܒܢܝܡܝܢ، ܒܣܒܪܐ ܝܘܚ ܩܕ ܒܬ ܗܘܝ ܠܘܟܘܢ ܗܝܪܢܐ، ܥܒܕܝܬܘܢ ܠܗܘܢ copy ܐܢܝ ܟܬܒ̈ܘܟܘܢ، ܩܕ ܡܨܚ ܗܘܐ ܒܨܡܢܚ ܗܘܐ ܚܕ، ܩܕ ܐܢܐ ܒܚܫܒܢ ܐܕܝܐ ܪܒܐ ܐܢܐ ܡܢ ܒܢܝ̈ ܐܘܡܬܐ ܕܝܢ ܐܗܐ ܚܘܪܙܐ ܚܙܝ ܠܗ، ܒܬ ܒܥܝ ܙܒܢܝ ܡܢ ܕܐܢܝ ܟܬܒ̈ܐ ܘܩܪܝ. ܕܘܙܘܬܐ ܟܠܗ، ܐܢܐ ܚܕ ܡܢܕܝ ܐܚܪܢܐ ܒܥܝܚ ܡܕܟܪܚ ܠܐܟܐ. ܫܒܘܩ ܡܢ ܕܐܗܐ ܦܘܠܚܢܐ ܕܬܪܓܡܬܐ ܝܢ ܟܬܒܬܐ، ܐܢܐ ܟܠܗ ܟܬܒ̈ܐ ܝܗܘܐ ܥܠ ܢܦܩܬܐ ܕܓܢܝ، ܥܠ ܚܘܫܒܘܢܐ ܕܓܢܝ. ܘܒܓܢܝ ܓܪܓ ܦܪܣܢ ܗܘܐ ܠܗܘܢ، ܓܢܝ ܓܪܓ ܙܒܢܢ ܠܗܘܢ، ܓܢܝ ܠܝܬ ܗܝܪܢܐ، ܝܥܢܝ ܠܝܬ ܠܢ ܚܕ ܒܝܬܐ ܦܪܣܬܐ ܕܟܬܒ̈ܐ، ܚܕ ܕܘܟܬܐ ܕܦܪܣܬܐ ܕܟܬܒ̈ܐ، ܒܓܢܝ، ܐܘܪܚܐ ܕܘܠܗ ܐܝܬ ܠܝ ܓܢܐ ܓܘ، ܩܐ ܛܘܦܣܐ، ܓܢܐ ܓܘ ܟܪܣܢܘܕܪ ܒܫܕܪܢ ܗܘܐ ܗܝܪܝ ܐܢ ܒܣܡܐ ܠܟ، ܐܢܐ 5، 10 ܟܬܒ̈ܐ ܙܒܢ ܠܗܘܢ. ܘܠܐ ܒܥܝܢ ܐܡܪ ܠܐ ܫܩܠܬ ܠܐ ܩܪܚ ܓܢܐ. ܩܐ ܪܒܐ ܫܘܕܪܐ ܝܘܢ ܐܘܦ ܙܘܙ̈ܐ ܕبريد ܕܦܘܣܛܐ ܒܘܬܢ ܐܠܗ، ܘܠܐ ܝܘܢ ܩܘܒܠܐ ܐܘܦ ܐܢ ܟܬܒ̈ܐ ܬܠܝܩܐ ܝܢܐ، ܐܘܦ ܐܝܬܠܢ ܐܗܐ ܡܣܠܐ ܕܠܫܢܐ ܕܝܢ، ܐܘܦ ܣܡܒܝܠܝ ܡܘܬܒܐ ܒܪܫ ܕܩܢܝ. ܝܥܢܝ ܫܒܘܩ ܡܢ ܕܐܢ ܚܪܓܝܬ̈ܐ ܥܠ ܟܬܒܐ، ܐܘܦ ܕܦܘܣܛܐ ܗܘܝܐ ܫܘܕܪܐ ܝܘܢ ܠܗ. ܝܥܢܝ ܐܝܬܢ ܢܦܩܬܐ ܡܨܪܦܐ ܪܒܐ ܚܝܠܢܐ ܠܐܟܐ ܓܘ ܕܐܢܐ ܐܬܪ̈ܘܬܐ ܕܛܒܥܬܐ ܕܟܬܒ̈ܐ. ܐܝ ܕܩܪܐ ܠܐ ܝܠܗ ܒܡܐܐ، ܐܝܢܐ ܡܨܢ ܐܡܪܢ ܒܐܠܦ̈ܐ ܕܘܠܪ̈ܐ ܒܬ ܩܪܢ. ܗܘ ܡܢܕܝ ܒܘܫ ܡܦܫܡܢܐ، ܒܨܡܘܢܐ ܗܘܐ ܗܕܟܐ ܚܕ ܓܗܐ، ܒܥܝܬ ܝܗܒܬ ܠܗܘܢ، ܫܩܘܠ ܩܪܝ، ܫܩܘܠ ܚܘܪܝ، بلاش. ܠܐ، ܠܐ، ܚܕ ܓܗܐ ܐܚܪܬܐ، ܠܐ، ܠܐ ܫܩܠ. ܣܒܒ ܝܢ ܠܐ ܒܥܝ ܩܪܝ، ܝܢ ܚܙܐ ܠܗ ܡܨܐ، ܠܐ ܝܠܗ ܒܨܝܐ ܩܪܝ، ܠܐ، ܠܝܬ ܚܘܒܐ ܩܪܝܬܐ، ܠܝܬܢ. ܐܢܐ ܥܕܢܬ̈ܐ، ܐܗܐ ܕܘܪܐ ܠܐ، ܠܝܬܢ. ܩܪܝܬܐ ܡܢ ܟܬܒ̈ܐ ܥܠ ܘܪܩܐ ܠܝܬܢ. ܠܝܬ، ܪܒܐ ܒܨܪܬܐ ܝܠܗ. ܐܝܬܢ ܪܒܐ، ܪܒܐ ܐܝܬܢ ܥܠ computer، ܥܠ Facebook ܘܫܪܟܐ ܐܝܬܢ، ܐܝܢܐ ܩܪܝܬܐ ܩܕ ܝܬܒ ܩܪܐ ܬܘܢܝܬ̈ܐ ܝܢ ܩܪܐ ܩܨܬ̈ܐ ܝܢ ܬܫܥܝܬܐ ܠܝܬܢ. ܠܝܬܢ، ܡܦܫܡܢܬܐ. ܡܝܩܪܐ ܒܢܝܡܝܢ، ܐܢ ܡܢܕܪܫ ܒܐܡܪܐ ܝܘܢ، ܐܢ ܗܘܐ ܚܕ ܦܪܨܘܦܐ ܩܕ ܡܨܝ ܥܒܕܝ copy، ܡܨܚ ܗܘܐ ܡܨܠܚ ܗܘܐ ܠܗܘܢ ܡܐܟ ܟܬܒܐ ܐܠܟܬܪܘܢܝܐ ܓܘ ܗܓܝܢܐ ܐܬܘܪܝܐ، ܐܚܢܢ ܐܝܬܠܢ ܚܕ ܫܘܦܐ، ܝܠܗ library، ܘܬܡܐ ܡܨܠܘܝܐ ܝܘܚ ܟܬܒ̈ܐ ܐܠܟܬܪܘܢܝ̈ܐ. ܐܕܝܐ ܐܘܦ ܐܢܐ ܫܘܪܝܬܢ ܥܒܕܐ ܟܘܦܝܐ ܕܟܬܒ̈ܐ ܕܟܕ ܐܝܬܠܢ ܓܘ ܒܝܬܐ. ܢܝܚܐ ܢܝܚܐ ܡܨܠܝܢ، ܒܠܟܐ ܕܐܢܫ̈ܐ ܚܙܝ ܘܗܘܝ ܠܗܘܢ ܚܘܒܐ ܩܕ ܐܝܬܠܢ ܟܡܐ ܟܬܒ̈ܐ ܩܕ ܡܨܝ ܩܪܝ. ܘܒܠܟܐ ܛܠܒܝ ܚܪܬܐ ܬܢܝ ܒܥܝܚ ܟܘܦܝܐ ܕܐܢܝ ܟܬܒ̈ܐ. ܠܐ ܫܡܛܢ، ܠܐ ܫܡܛܢ ܗܝܒܝܚ ܣܒܪܚ ܒܕܐܗܐ ܓܢܐ. ܐܢ ܠܐ ܗܘܝ ܠܗ ܚܝܪܢܐ، ܠܐ ܗܘܝ، ܪܒܐ ܟܬܢ ܝܠܗ، ܪܒܐ ܐܣܩܐ ܝܠܗ. ܠܐ ܡܨܝܬ ܗܘܝܬ ܟܠ ܡܢܕܝ. ܠܐ ܡܨܝܬ ܗܘܝܬ. ܠܐ ܡܨܝܬ ܗܘܝܬ ܝܡܐ ܕܒܝܬܐ ܘܓܫܩܬ ܥܠ ܒܝܬܘܬܟܝ ܘܥܒܕܬ ܐܢܝ ܫܘܠܢ̈ܐ ܘܥܒܕܬ scanning ܘܥܒܕܬ، ܠܐ ܡܨܝܬ. ܠܐ ܡܨܝܬ. ܐܢ ܠܐ ܗܘܐ ܦܪܨܘܦܐ ܐܚܪܢܐ ܗܝܪܢܐ ܩܐܠܟܝ، ܫܒܘܩ ܡܢ ܕܐܝܐ ܥܕܢܐ ܒܬ ܡܬܬ ܡܨܪܦܐ ܓܘܪܐ ܡܢ ܓܝܒܟܝ ܘܐܢ ܠܐ ܗܘܝ ܚܕܟܡܐ ܐܢܫ̈ܐ ܡܨܝܢ̈ܐ ܡܪܐ ܙܘܙ̈ܐ، ܩܕ ܐܡܪܝ ܓܢܐ ܬܘ ܐܗܐ ܝܠܗ ܫܘܠܟܝ، ܐܬܝ، ܒܬ ܩܒܠܬ ܦܘܪܥܢܐ ܐܠܗ، ܒܝܬܒܬ ܦܠܚܬ، ܝܥܢܝ ܗܘܝ ܚܪܓܝ، ܗܘܝ ܐܢܫ̈ܐ ܡܢ ܕܐܢܝ ܥܬܝܪ̈ܐ ܕܐܝܬ ܠܗܘܢ ܡܨܝܬܐ ܚܪܓܝ. ܐܝܢܐ ܩܕ ܒܢܝܡܝܢ ܝܢ ܓܢܐ ܝܬܒܝ ܡܢ ܕܗܘ ܦܘܪܥܢܐ ܕܝܢܐ ܩܒܘܠܐ ܡܢ ܫܘܠܐ، ܦܪܝܫܐܝܬ ܒܢܝܡܝܢ ܐܕܝܐ ܓܘ ܕܐܗܐ ܫܢ̈ܐ ܕܝܠܗ ܕܝܩܒܠ ܦܢܣܝܐ، pension، ܡܢ ܚܘܟܡܐ، ܩܕ ܡܢ ܕܐܗܐ ܚܪܓ ܥܠ ܕܐܢܝ ܡܢܕܝܢ̈ܐ ܙܚܡܬ ܝܠܗ. ܣܒܪܐ ܝܘܚ ܐܗܐ ܚܘܪܙܐ ܕܝܢ ܚܙܐ ܠܗ ܘܒܠܟܐ ܚܕ ܬܪܝ ܦܪ̈ܨܘܦܐ ܬܚܡܢܝ ܠܙܡ ܚܕ ܡܢܕܝ ܥܒܕܚ ܩܕ ܟܬܒܐ ܗܘܐ ܠܢ. ܦܝܘܚ، ܗܐ، ܦܝܘܚ. ܡܝܩܪܐ ܒܢܝܡܝܢ، ܚܕܟܐ ܗܡܙܡܚ ܒܘܬ ܕܐܢܝ ܟܬܒ̈ܐ ܕܬܫܥܝܬܐ ܩܕ ܒܘܣܡܢܝܬܘܢ، ܬܫܥܝܬܐ ܕܥܕܬܐ. ܐܝܢܐ ܩܡ ܐܚܪܢܐ، ܓܢܐ ܦܚܠܬܐ ܕܐܬܢ ܕܐܢܝ، ܐܢ ܐܝܬ ܥܕܢܐ، ܐܝܬ ܠܟܝ ܥܕܢܐ. ܐܢܐ ܐܢ ܣܘܪܬ، ܐܘ ܡܘܚܙܐ ܠܝ ܩܐܠܟܝ ܠܫܢܐ ܣܘܪܬ، ܐܝܬ ܠܝ ܟܬܒܐ ܐܚܪܢܐ، ܐܗܐ ܝܠܗ أسيرة ܕܩܘܩܣܝܐ، ܐܘܐ ܒܝܕ ܠܝܒ ܬܘܠܣܬܘܝ. ܠܝܒ ܬܘܠܣܬܘܝ، Кавказский пленник. Кавказский пленник. ܐܗܐ ܙܐ ܬܘܪܓܡܐ ܘܒܘܣܡܢܢ ܡܢܕܪܫ ܥܠ ܚܘܫܒܢ ܕܓܢܝ، ܘܦܪܝܩܐ ܝܢܐ، ܐܝܬ ܠܝ ܦܝܫܐ ܬܪܝ ܢܣܚܝ̈ܬܐ ܡܢܗ. ܘܐܚܪܢܐ ܟܬܒܐ ܐܚܪܢܐ ܐܗܐ ܕܐܡܪܝ ܬܓܪܐ ܕܘܝܢܝܣܝܐ، Merchant of Venice، ܐܘܐ ܥܒܝܕܢ ܗܘܐ ܩܕܡܝܬܐ، ܚܕܐ ܓܗܐ ܐܚܪܬܐ ܥܒܝܕ ܠܝ ܚܕ ܛܒܥܬܐ ܚܕܬܐ ܠܐܟܐ، ܦܪܝܩܐ ܝܢܐ، ܐܗܐ ܕܝܢ ܗܘܐ ܥܒܝܕܐ ܒܠܟܐ ܬܠܝܬܢ، ܚܕ 100، 150 ܟܬܒܐ ܐܚܟܝ، ܦܝܫܐ ܝܢܐ ܬܪܝ ܢܣܚܝ̈ܬܐ ܩܐ ܓܢܝ. ܚܕ ܟܬܒܐ ܐܚܪܢܐ ܥܒܝܕܢ ܗܘܐ ܐܬܘܪ̈ܝܐ ܐܘܣܬܪܠܝܐ، ܒܘܬ ܫܬܐܣܬܐ ܕܐܬܘܪ̈ܝܐ ܠܐܟܐ ܓܘ ܐܘܣܬܪܠܝܐ، ܕܐܟܝ ܝܢܐ ܡܛܝܐ، ܐܢܝ ܡܢܝ ܝܗܘܘ ܩܕܡܝ̈ܐ، ܡܘܕܝ ܐܝܬ ܗܘܐ ܠܗܘܢ، ܐܗܐ ܟܬܒܐ ܥܬܝܩܐ ܝܠܗ، ܝܗܘܐ ܫܢܬܐ 88، ܗܝܓܗ ܪܒܐ ܙܚܡܬ ܝܗܘܐ ܡܠܚܡܬܐ، ܦܐ ܥܒܝܕ ܠܝ ܚܕ ܡܢܕܝ ܙܥܘܪܐ ܐܚܟܝ ܩܐ ܫܪܝܬܐ، ܚܕ ܡܢܝܢܐ ܡܢܕܪܫ ܙܥܘܪܐ، Australian Assyrians. ܥܒܝܕ ܠܝ ܗܘܐ ܐܚܪܢܐ، ܚܕ ܐܚܪܢܐ ܡܢܕܪܫ، ܚܕ ܟܬܒܐ أسيرة ܕܒܝܬ ܢܗܪܝܢ. ܟܠ ܐܢ ܩܠܦܐ ܕܦܬܐ، ܐܢ ܐܗܐ cover، ܐܢ ܐܗܐ ܐܒܠܘܫܟܐ ܝܢ ܟܠܗ ܘܚܪܙܬܐ ܒcomputer، ܟܠܗ ܛܒܥܬܐ، ܟܠ ܡܢܕܝ ܒܢܝܡܝܢ، ܒܢܝܡܝܢ ܚܕ ܒܢܘܫܗ. ܝܥܢܝ، ܣܒܒ ܐܗܐ ܝܠܗ ܚܕ ܠܝܬ ܗܝܪܢܐ. ܓܢܟܝ ܝܘܬ ܟܠ ܡܢܕܝ ܒܬ ܥܒܕܬ ܠܗ. ܘܬܐ ܥܒܕܬ ܠܗ، ܗܙܪܬ ܠܗ، ܢܒܠܬ ܠܗ ܩܐ ܕܘܟܬܐ ܒܨܡܢܝ ܠܗ، ܘܒܝܗܒܐ ܙܘܙ̈ܐ، ܘܫܩܠܬ ܠܗ، ܘܒܬܪ ܗܕܐ ܓܪܒܬ ܙܒܢܬ ܠܗ، ܠܐ ܙܒܢܬ، ܙܒܢܬ 5، 10 ܙܘܙ̈ܐ، ܗܝܟ ܡܢܕܝ ܠܐ ܦܠܛܝ، ܐܢ ܐܚܪܢܐ ܒܫܪܬ ܒܝܗܒܐ ܗܕܟܐ. ܩܐ ܛܘܦܣܐ، ܐܗܐ ܟܬܒܐ، ܐܗܐ ܥܪܒܝ ܝܠܗ، ܐܗܐ ܥܒܝܕ ܠܝ ܡܢܗ 300 ܢܣܚܝ̈ܬܐ، 300. ܚܫܒ ܠܝ ܥܪܒܝ ܒܬ ܐܙܠ، ܒܬ ܙܒܢܝ ܠܗ، ܠܐ ܝܢܐ ܙܒܝܢܐ ܒܠܟܐ 30 ܟܬܒ̈ܐ ܐܚܟܝ ܡܢܗ. ܐܢ ܐܚܪܢܐ ܕܘܕܐ، ܐܕܝܐ ܟܣܠܝ ܓܘ ܨܢܕܘܩܐ ܝܠܗ ܚܘܡܝܐ. ܠܝܬ ܩܪܝܬܐ. ܡܢ ܐܚܪܢܐ ܬܘܪܓܡܢ ܐܗܐ ܟܬܒܐ، ܐܝܬ ܚܕ ܟܬܒܐ ܐܪܡܢܝܐ، ܘܝܠܝܡ ܣܪܘܝܢ، ܐܡܪܝܟܝܐ ܝܠܗ. ܚܕ ܡܢ ܟܬܒ̈ܐ ܕܝܗ ܐܡܪܝܟܝܐ ܘܐܪܡܢܝܐ ܪܒܐ ܡܚܒܝ ܠܗ، ܝܥܢܝ ܫܘܗܪܐ ܒܝܗ. ܐܘܐ ܫܡܗ ܝܠܗ ܐܬܘܪܝܐ، ܫܡܐ ܕܩܨܬ ܝܠܗ ܐܬܘܪܝܐ، ܩܨܬ ܝܠܗ ܒܘܬ ܚܕ ܐܬܘܪܝܐ. ܐܘ ܥܒܕ ܠܗ ܠܫܢܐ ܥܪܒܝܐ، ܐܡܝܪܝ ܒܕܗܝ ܗܘܐ ܩܕ ܡܨܝ ܩܪܝ ܠܗ، ܩܕ ܝܕܥܝ ܐܢܫ̈ܐ ܕܝܢ ܐܝܬܢ ܐܚܪܢܐ ܟܬܝܒܐ ܒܘܬ ܕܝܢ، ܒܘܬ ܐܬܘܪ̈ܝܐ. ܐܝܬ ܠܗ ܗܪ ܐܘܐ ܣܝܘܡܐ، ܐܘܐ ܟܬܒܐ، ܘܝܠܝܡ ܣܪܘܝܢ، ܐܝܬ ܠܗ ܚܕ ܟܬܒܐ ܐܚܪܢܐ، ܫܡܗ 70,000 ܐܬܘܪ̈ܝܐ. ܚܕ ܩܨܬ ܝܠܗ، ܐܘܦ ܐܝ ܒܘܬ ܚܕ ܐܬܘܪܝܐ ܕܓܘ ܐܡܪܝܟܐ، ܗܩܘܝܐ ܝܠܗ ܒܘܬ ܕܐܟܝ ܥܕܢܐ ܕܩܛܠܬܐ ܕܐܬܘܪ̈ܝܐ، ܥܕܢܐ ܕܦܠܫܐ ܩܕܡܝܐ، ܦܪܡܬܐ. ܗܘ ܟܬܒܐ ܐܚܪܢܐ ܕܝܘܢ ܥܒܝܕܐ ܝܠܗ، ܐܗܐ، ܝܠܗ ܣܦܪ ܚܝ̈ܐ ܕܝܠܢܝܐ، ܒܢܝܡܝܢ ܡܘܫܐ ܒܢܝܡܝܢ، ܐܗܐ ܒܘܬ ܚܝܘܬܝ ܝܠܗ، biography ܕܝܝ. ܐܗܐ ܚܕܟܡܐ ܡܢ، ܪܒܐ ܡܢ ܡܢܕܝܢ̈ܐ ܕܐܡܝܪܐ ܠܝ ܓܘ ܫܪܝܬܐ ܕܗܡܙܡܢ ܠܐܟܐ ܝܢܐ ܓܘ ܕܐܗܐ. ܐܝܟܐ ܝܘܢ ܗܘܐ ܒܪܝܐ، ܐܝܟܐ ܝܘܢ ܗܘܐ، ܡܢܝ ܝܗܘܘ ܐܒܗ̈ܬܝ، ܕܘ ܫܟܠ ܒܒܝ، ܡܒܝܘܢܐ ܝܠܗ. ܗܐ. ܫܟܠ ܕܝܡܝ. ܘܒܘܬ ܩܪܝܬܝ ܘܝܘܠܦܢܐ ܘܫܪܟܐ. ܗܠ ܡܛܝܬܝ ܠܐܟܐ ܓܘ ܐܘܣܬܪܠܝܐ. ܐܢܐ ܘܐܝܬ ܠܝ ܟܬܒܐ ܐܚܪܢܐ ܒܘܬ ܙܥܘܪ̈ܐ، ܒܘܬ، ܡܢ ܬܫܥܝܬܐ ܕܐܬܘܪ̈ܝܐ، ܩܐ ܛܘܦܣܐ، ܬܫܥܝܬܐ ܕ1914، 1941 ܦܚܠܬܐ، ܣܦܚܬܐ ܕܓܝܣܐ ܥܝܪܩܝܐ ܥܠ ܗܒܢܝܐ، ܥܠ ܥܣܟܪ ܕܠܝܒܝ، ܫܡܥܝܬܐ ܒܘܬ ܕܝܗ ܒܗܡܘܢܐ، ܥܣܟܪ ܠܝܒܝ، ܓܘ ܕܐܟܝ ܥܪܒܝܐ ܥܒܝܕ ܠܗܘܢ هجوم ܥܠ ܗܒܢܝܐ، ܕܐܟܝ ܥܣܟܪ ܕܠܝܒܝ ܩܡ ܡܕܥܪܝ ܠܗܘܢ، ܫܡܝܛܐ ܠܗܘܢ، ܐܘܦ ܐܠܡܢܝܐ، ܓܪܡܢܝܐ، ܫܘܕܪܐ ܗܘܐ ܚܕܟܡܐ ܛܝܪ̈ܐ، ܩܕ ܒܥܝ ܗܘܘ ܡܚܝ ܗܘܘ ܥܠ ܐܢܓܠܣܢܝܐ ܕܐܝܬ ܗܘܐ ܓܘ ܥܝܪܩ. ܚܕܟܡܐ ܩܨܬ̈ܐ ܗܕܟܐ ܐܚܪ̈ܢܐ ܬܘܪܓܡܢ ܐܘܦ ܐܢܝ. ܐܘܦ ܐܢܝ ܥܒܝܕܐ ܝܘܢ ܗܘܐ ܒܥܪܒܝ. ܐܕܝܐ ܒܬ ܕܥܪܚ ܠܕܗܘ ܒܘܩܪܐ ܕܐܡܪܚ ܒܘܬ ܬܫܥܝܬܐ ܕܥܕܬܐ. ܐܢ، ܐܝ ܚܕ ܫܘܠܐ ܪܒܐ ܓܘܪܐ ܝܠܗ، ܓܘܪܐ ܝܗܘܐ. ܒܒܥܘܬܐ ܕܡܪܝ ܡܝܠܝܣ، ܐܝܬ ܗܘܐ ܟܣܠܗ ܚܕܟܡܐ ܟܬܝܒ̈ܬܐ ܕܐܝܕܐ، manuscript، ܝܥܢܝ ܟܬܝܒ̈ܬܐ ܕܐܝܕܐ، ܒܝܕ ܕܐܗܐ ܟܬܒܐ ܥܡܢܘܐܝܠ ܫܡܥܘܢ. ܥܡܢܘܐܝܠ ܫܡܥܘܢ، ܐܢ ܐܝܬܠܢ ܥܕܢܐ ܒܬ ܗܡܙܡܢ ܚܕܟܡܐ ܒܘܬ ܚܝܘܬܗ. ܐܗܐ ܡܝܩܪܐ ܥܡܢܘܐܝܠ ܫܡܥܘܢ ܡܘܢܝܚܐ ܝܠܗ ܗܠܒܬ، ܝܠܝܕܐ ܝܗܘܐ ܓܘ ܘܐܢ، ܓܘ ܬܘܪܟܝܐ. ܕܘܠܗ ܫܢܬܐ ܕ1895. ܩܪܝܐ ܝܠܗ ܬܡܐ ܓܘ ܡܝܣܝܐ، missionary، ܡܝܣܝܐ ܐܢܓܠܣܢܝܐ، ܥܕܬܐ ܕܟܢܬܪܒܪܝ ܬܡܐ ܓܘ، ܐܝܬ ܗܘܐ ܩܐ ܐܬܘܪ̈ܝܐ، ܘܥܕܢܐ ܕܥܪܩܐ 1915، ܐܬܝܐ ܝܠܗ ܥܡ ܥܪܘܩܐ ܕܝܢܐ ܗܘܝܐ ܡܢ ܟܠܗ، ܡܢ ܓܘ ܬܘܪܟܝܐ ܘܐܬܝܐ ܓܘ ܐܝܪܢ ܘܐܬܝܐ ܥܒܝܪܐ ܓܘ ܥܝܪܩ. ܠܐ ܗܘ ܣܗܡܐ ܕܝܘܟܘܢ ܕܝܢܐ ܥܪܝܩܐ ܡܢ ܗܟܪܝ ܝܢ ܡܢ ܐܘܪܡܝ ܚܝܫܐ، ܐܗܐ ܣܗܡܐ ܐܚܪܢܐ، ܐܗܐ ܣܗܡܐ ܕܝܢܐ ܫܘܬܐܣܐ ܓܘ ܥܝܪܩ ܘܣܘܪܝܐ. ܐܘܐ ܚܕ ܡܢܝܗܝ ܝܗܘܐ. ܐܗܐ ܝܗܘܐ ܫܡܫܐ، ܡܫܡܫܢܐ. ܐܗܐ ܥܒܝܕܐ ܝܠܗ ܚܕ ܫܘܠܐ ܕܐܡܪܢ ܓܢܒܪܐ. ܟܬܝܒܐ ܝܠܗ ܬܫܥܝܬܐ ܕܥܕܬܐ. ܐܢܐ ܟܠܗ ܝܗܘܐ ܓܘ ܟܬܝܒ̈ܬܐ ܕܐܝܕܐ ܥܠ ܘܪܩܐ. ܒܠܟܐ ܡܚܙܢ ܚܕܟܡܐ ܢܡܘܢܐ ܡܢܝܗܝ. ܘܪܩܐ ܡܒܝܘܢܐ ܝܢܐ ܓܢܐ، ܡܒܝܘܢܐ ܝܢܐ. ܡܒܝܘܢܐ ܝܢܐ، ܗܐ. ܗܕܟܐ ܘܪܩܐ، ܥܠ ܘܪܩܐ ܓܘܪܐ ܟܬܝܒܬܐ ܕܐܝܕܐ. ܐܡܝ̈ܐ ܘܪܩܐ ܡܚܕܢܐ. ܐܢܐ ܟܬܝܒܐ ܝܗܘܐ ܓܘ ܥܝܪܩ ܒܫܢ̈ܐ ܘܫܢ̈ܐ ܕܝܠܗ ܬܝܒܐ ܟܬܝܒܐ. ܩܐ ܪܒܐ ܫܢ̈ܐ. ܝܕܥܝ ܗܘܐ English ܨܦܝܝ، ܝܕܥܝ ܗܘܐ ܣܘܪܬ ܪܒܐ ܨܦܝܝ، ܝܗܘܐ ܡܢ ܥܡ ܦܛܪܝܪܟܐ ܡܪܝ ܐܝܫܝ ܫܡܥܘܢ. ܝܠܗ، ܚܝܫܐ ܝܠܗ ܥܡ ܡܪܝ ܐܝܫܐ ܫܡܥܘܢ ܓܘ ܕܗܝ ܚܫܬܐ ܠܓܢܝܒܐ. ܝܗܘܐ ܐܝܟ secretary ܩܐܠܗ، ܩܐ ܡܪܝ ܐܝܫܐ ܫܡܥܘܢ. ܦܐܢܝ ܟܬܝܒ̈ܬܐ ܕܝܗ ܝܢܐ ܟܠܗ، ܥܒܝܕܐ ܝܠܗ ܚܕ ܫܘܠܐ ܡܪܢ ܓܢܒܪܐ، ܠܐ ܝܠܗ ܡܨܝܐ ܒܨܡܢ ܓܘ ܥܝܪܩ، ܩܐ ܣܒܒ̈ܐ ܦܘܠܝܛܝܩܝ̈ܐ ܠܐ ܩܒܠܝ ܗܘܘ ܚܘܟܡܐ ܕܥܝܪܩ، ܘܐܚܪܬܐ ܒܠܟܐ ܒܥܝܐ ܗܘܐ ܠܗܘܢ، ܒܨܡܢܬܐ ܪܒܐ ܫܘܠܐ ܙܚܡܬ ܝܠܗ. ܗܐ، ܘܦܪܥܬܐ ܕܙܘܙ̈ܐ ܘܟܠ ܡܢܕܝ. ܟܠ ܡܢܕܝ ܥܣܩܘܝܬ̈ܐ ܪܒܐ. ܐܢܐ ܘܪܩܐ، ܐܢܐ ܟܬܝܒ̈ܬܐ، ܗܘ ܡܣܟܢܐ ܡܘܢܝܚܐ ܝܠܗ ܓܘ، ܡܝܬܐ ܝܠܗ ܓܘ ܒܨܪܐ، ܓܘ ܥܝܪܩ، ܓܘ ܬܝܡܢܐ، ܫܢܬܐ 1972. ܡܝܬܐ ܕܘܠ، ܐܗܐ ܫܟܠܐ ܝܠܗ، ܨܘܪܬܐ ܕܝܗ ܝܠܗ. ܡܘܢܝܚܐ ܬܡܐ. ܐܝܢܐ ܐܢܐ ܟܬܝܒ̈ܬܐ ܘܪܩܐ، ܫܩܝܠܐ ܝܠܗ ܒܪܘܢܗ ܕܟܬܘܪ ܫܡܥܘܢ. ܐܣܝܐ ܝܠܗ، ܝܠܗ ܓܘ ܐܡܪܝܟܐ، ܓܘ ܫܝܟܓܘ، ܢܘܒܠܐ ܝܠܗ ܥܡܗ، ܒܪܘܢܗ، ܠܫܝܟܓܘ. ܒܪܘܢܗ ܬܦܝܩܐ ܝܠܗ ܒܛܘܒܬܢܘܬܐ ܡܪܝ ܡܝܠܝܣ، ܘܐܡܝܪܐ ܝܠܗ ܥܒܘܕ ܚܕ ܐܘܪܚܐ ܩܕ ܐܢܐ ܟܬܒ̈ܐ ܦܝܫܝ ܒܘܨܡܢ̈ܐ. ܐܢܐ ܟܬܝܒ̈ܬܐ ܕܐܝܕܐ ܦܝܫܝ ܒܘܨܡܢ̈ܐ. ܐܝܟ ܗܝ ܝܘܡܐ ܩܡ ܕܒܩ ܠܝ ܡܪܝ ܡܝܠܝܣ ܓܘ ܚܕ، ܕܒܩ ܠܝ ܝܗܒܠܗ ܐܗܐ ܙܡܝܙܘܬܐ ܩܐܠܝ، ܐܡܝܪܗ ܒܢܝܡܝܢ ܥܒܘܕ ܐܗܐ ܫܘܠܐ. ܦܐ ܫܘܪܐ ܠܝ ܚܕ ܫܘܠܐ، ܐܡܪܐ ܪܒܐ ܓܘܪܐ ܝܠܗ، ܘܪܒܐ ܥܣܩܐ ܝܗܘܐ، ܠܐ ܐܚܟܝ ܟܬܝܒܬܐ ܕܐܝܕܐ، ܘܪܩܐ ܥܬܝܩܐ ܝܢܐ، ܥܬܝܩܐ ܠܐ ܝܗܘܐ ܩܪܝܢܐ، ܚܕܟܡܐ ܡܢܗ ܬܠܝܩܐ ܝܗܘܐ، ܬܠܝܩܐ، ܚܕܟܡܐ ܦܬܘܬ̈ܐ ܬܠܝܩܐ، ܚܕܟܡܐ ܟܡܒܪܐ ܟܪܝܬܐ ܝܗܘܐ، ܣܪܝܛܐ ܝܗܘܐ، ܪܒܐ ܥܣܩܘܬܐ ܐܝܬ ܗܘܝܐ ܓܘܗ. ܫܘܪܐ ܠܝ ܡܢ ܟܬܝܒܬܐ ܕܐܝܕܐ ܡܥܒܘܪܐ ܓܘ computer، ܓܪܘܒܐ ܝܢ ܗܘܐ، ܣܝܘܡܐ ܡܘܦܠܚܐ ܝܗܘܐ ܚܕܟܡܐ ܚܒܪ̈ܢܐ ܚܫܚܬ̈ܐ، ܒܠܟܐ ܗܘ ܢܝܫܐ ܝܗܘܐ ܚܕܟܡܐ ܚܫܚܬ̈ܐ ܚܕܟܡܐ ܐܢܐ ܠܐ ܩܒܠܢ ܠܗܘܢ، ܝܥܢܝ ܝܢܐ ܚܫܚܬ̈ܐ ܕܗܡܙܡܢ ܥܝܕܝܬܐ، ܠܐ ܝܢܐ ܚܒܪ̈ܢܐ ܕܟܬܒ̈ܐ. ܗܡܙܡܢ ܝܢܐ، ܐܝܟ ܕܐܗܐ ܗܡܙܡܢ ܕܝܘܚ ܗܡܙܘܡܐ. ܟܬܒܬܐ ܦܪܝܫܬܐ ܝܠܗ ܡܢ ܗܡܙܡܢ ܕܥܠܘܠܐ ܩܪܚ ܠܗ. ܣܘܕܐ. ܦܐ ܡܘܦܠܚܐ ܝܗܘܐ ܚܕܟܡܐ ܚܒܪ̈ܢܐ ܗܕܟ، ܚܕܟܡܐ ܚܒܪ̈ܢܐ ܬܘܪܟܝܐ، ܚܕܟܡܐ ܚܒܪ̈ܢܐ ܦܪܣܝܐ، ܚܕܟܡܐ ܚܒܪ̈ܢܐ ܥܪܒܝܐ. ܐܢܐ ܓܘܪܒܢ ܐܢ ܐܢܝ ܫܩܠܢ ܠܗܘܢ. ܝܗܒܢ ܗܘ ܫܟܠܐ ܒܘܫ ܬܡܙ، ܣܘܪܬ ܗܘܐ. ܗܘ ܟܬܒܐ ܩܕܡܝܐ ܝܗܘܐ ܐܗܐ، ܬܫܥܝܬܐ ܕܥܕܬܐ ܡܕܢܚܝܬܐ ܓܘ ܡܠܒܪ ܘܗܢܕܘ ܘܣܗܡܐ ܩܕܡܝܐ. ܐܗܐ ܗܡܙܘܡܐ ܝܠܗ ܐܗܐ ܟܬܒܐ، ܗܡܙܘܡܐ ܝܠܗ ܒܘܬ ܕܐܟܝ ܡܫܝܚܝܘܬܐ ܥܒܪܗ ܓܘ ܗܢܕܘ. ܒܝܕ ܡܪܝ ܬܐܘܡܐ ܫܠܝܚܐ، ܚܕ ܡܢ ܬܠܡܝ̈ܕܐ ܕܡܫܝܚܐ، ܕܐܟܝ ܡܛܐ ܠܗ ܓܘ ܥܝܪܩ ܡܪܝ ܬܐܘܡܐ ܫܠܝܚܐ، ܕܐܟܝ ܝܠܗ ܐܣܘܪܐ ܒܚܕܟܡܐ ܥܐܕܘܬ̈ܐ ܫܪ̈ܐ ܕܥܒܕܝ ܠܗܘܢ ܐܘܦ ܓܘ ܐܘܪܡܝ ܘܫܪܟܐ، ܒܝܕ ܐܣܝܪܐ ܝܢܐ ܒܡܪܝ ܬܐܘܡܐ، ܡܪܝ ܬܐܘܡܐ. ܘܕܐܟܝ ܝܠܗ ܡܢ ܥܝܪܩ ܒܪܚܫܐ ܥܠ ܗܢܕܘ، ܗܢܕ، India. ܕܐܟܝ ܬܡܐ ܫܪܘܝܐ ܝܠܗ ܡܟܪܘܙܐ ܒܡܫܝܚܝܘܬܐ ܘܦܝܫܐ ܝܠܗ ܩܛܝܠܐ ܒܝܕ ܚܕ ܗܢܕܘܝܐ، ܡܪܝ ܬܐܘܡܐ ܫܠܝܚܐ. ܐܗܐ ܦܪܣܬܐ ܕܡܫܝܚܝܘܬܐ ܘܒܬܪ ܗܕܐ ܒܪܚܫܐ ܝܠܗ ܒܝܕܥܝܐ ܕܐܟܝ ܝܠܗ ܒܙܝܕܐ ܡܫܝܚܝܘܬܐ ܒܝܕ ܕܐܗܐ ܫܠܝܚܐ ܡܪܝ ܬܐܘܡܐ ܘܐܚܪ̈ܢܐ، ܘܕܐܟܝ ܚܕ ܡܢܕܝ ܬܡ ܠܐܟܐ، ܒܥܕܢܗ ܐܗܐ ܗܡܙܘܡܚ، ܐܝܬ ܗܘܐ ܣܣܢܝ̈ܐ، ܣܣܢܝ̈ܐ ܝܗܘܐ ܐܢܝ ܐܝܪܢܝ̈ܐ، ܝܗܘܐ ܐܬܘܪ̈ܝܐ ܢܦܝܠܐ ܬܚܘܬ ܚܘܟܡܐ، ܐܝܓܗ ܐܬܘܪ ܠܝܬ ܗܘܐ، ܗܡܙܘܡܚ ܫܢܬܐ ܕ300، 400، ܝܢ ܩܕܡ ܥܕܢܐ، ܬܚܘܬ ܟܢܦܐ، ܬܚܘܬ ܫܘܠܛܢܐ ܕܣܣܢܝ̈ܐ ܘܦܪܬܝ̈ܐ، ܦܪ̈ܣܝܐ ܝܥܢܝ. ܪܒܐ ܙܠܝܡܐ ܝܢܐ، ܙܠܡܝ ܗܘܘ ܥܠ ܡܫܝܚܝ̈ܐ. ܒܠܟܐ ܓܘ ܬܫܥܝܬܐ ܕܥܕܬܐ، ܥܕܬܐ ܫܡܝܥܐ ܝܘܚ ܒܘܬ ܡܪܝ ܫܡܥܘܢ ܒܪ ܨܒܥܝܐ، ܕܐܟܝ ܝܢܐ ܩܛܠܐ ܐܘܢ ܥܡ 40، ܗܘ ܦܪܡܬܐ ܕ40 ܫܢ̈ܐ ܕܝܢܐ ܒܥܒܕܐ. ܦܪܒܐ ܡܢ ܕܐܢܝ ܡܫܝܚܝ̈ܐ، ܩܐ ܛܘܦܣܐ 400 ܒܬܘ̈ܬܐ، 400 ܒܬܘ̈ܬܐ ܡܢ ܕܐܢܝ ܕܝܗܘܐ ܬܚܘܬ ܕܐܘܐ ܙܠܘܡܝܐ ܕܝܗܘܐ ܒܥܒܕܐ ܕܦܪ̈ܣܝܐ، ܥܪܝܩܐ ܝܢܐ، ܡܢ ܐܬܘܪ̈ܝܐ ܝܗܘܐ، ܕܝܢܐ ܥܪܝܩܐ ܝܢܐ، ܚܝܫܐ ܝܢܐ ܠܓܘ ܗܢܕܘ. ܐܢܝ ܗܘܝܐ ܝܢܐ ܐܝܟ ܕܗܝ ܫܪܝܬܐ ܕܡܫܬܐܣܬܐ ܕܥܕܬܐ ܕܡܕܢܚܐ. ܘܙܝܕܬܐ ܝܠܗ ܩܐ ܡܐܐ ܕܫܢ̈ܐ. ܝܗܘܐ ܡܨܢ ܐܡܪܢ ܬܚܘܬ ܕܐܗܐ ܫܡܐ ܥܕܬܐ ܕܡܕܢܚܐ. ܒܕܗܘ ܪܘܚܐ ܕܥܕܬܐ ܢܣܛܘܪܢܝܬܐ. ܝܥܢܝ، ܐܕܝܐ ܚܕܟܐ ܒܥܒܪܚ ܓܘ ܬܐܘܠܘܓܝܐ ܕܘܓܡܐ، ܓܘ ܕܘܓܡܐ ܕܥܕܬܐ، ܠܐ ܒܥܝܢ ܛܡܪܢ ܪܒܐ ܓܘܗ، ܒܙܝܕܐ، ܐܝܬ ܗܘܐ ܐܚܟܝ ܥܕܬܐ ܕܡܕܢܚܐ ܬܡܐ ܓܘ ܗܢܕܘ، ܥܕܬܐ ܡܫܝܚܝܬܐ ܐܝܟ ܥܕܬܐ ܕܡܕܢܚܐ. ܐܝܢܐ ܒܐܬܝܐ ܝܢܐ ܦܘܪܬܘܓܠܝ̈ܐ ܒܥܕܬܐ ܩܬܘܠܝܩܝܬܐ، ܬܡܐ ܒܥܒܪܐ ܝܢܐ، ܒܗܘܝܐ ܝܢܐ ܚܕܟܡܐ ܙܠܘܡܝܐ ܥܠ ܕܐܢܝ، ܘܒܐܬܝܐ ܝܢܐ ܒܬܪ ܗܕܐ، ܒܐܬܝܐ ܝܢܐ ܥܕܬܐ ܝܥܩܘܒܝܬܐ، ܣܘܪܝܢܝܬܐ ܝܥܩܘܒܝܬܐ ܐܘܦ ܐܢܝ. ܐܕܝܐ ܥܕܬܐ ܕܡܕܢܚܐ ܦܝܫܬܐ ܝܠܗ ܪܒܐ ܙܥܘܪܬܐ، ܡܢܝܢܗ ܝܠܗ ܚܕ ܠܐ ܙܘܕܐ 20,000، 30,000 ܥܕܬܐ ܕܡܕܢܚܐ. ܐܢ ܐܚܪܢܐ ܝܢܐ ܠܐ ܐܚܟܝ ܡܨܢ ܐܡܪ ܒܐܠܦ̈ܐ، ܝܢܐ ܒܡܠܝܘܢ̈ܐ ܡܢ ܡܫܝܚܝ̈ܐ. ܐܝ ܓܘ ܬܝܡܢܐ، ܒܐܡܪܐ ܝܘܚ ܗܡܙܘܡܚ ܐܢܐ ܗܡܙܡܢ̈ܐ، ܝܢܐ ܓܘ ܬܝܡܢܐ، ܓܘ south، ܓܘ يوگ، India. ܐܠܦ̈ܐ ܝܢܐ ܒܡܠܝܘܢ̈ܐ ܝܢܐ ܡܫܝܚܝ̈ܐ ܬܒܥܢ̈ܐ ܠܥܕܬܐ ܩܬܘܠܝܩܝܬܐ ܘܥܕܬܐ ܝܥܩܘܒܝܬܐ. ܐܗܐ ܣܗܡܐ ܩܕܡܝܐ ܐܡܪܚ ܝܠܗ ܫܪܘܝܐ ܡܢ ܡܛܝܬܐ ܕܡܪܝ ܬܐܘܡܐ ܫܠܝܚܐ ܗܠ ܫܪܝܬܐ ܕܕܪܐ ܕ20، 1900. ܘܐܚܪܢܐ ܣܗܡܐ ܬܪܝܢܐ ܕܐܗܐ ܬܫܥܝܬܐ ܕܥܕܬܐ ܕܡܕܢܚܐ ܓܘ ܗܢܕܘ، ܝܠܗ ܐܗܐ ܐܚܪܢܐ ܕܝܢ ܥܒܝܕܐ. ܐܗܐ ܝܠܗ، ܡܢܕܪܫ ܐܡܪܚ، ܝܠܗ ܒܝܕ ܡܢܚܐ ܥܡܢܘܐܝܠ ܫܡܥܘܢ، ܥܒܝܕܐ ܝܠܗ ܚܕ ܫܘܠܐ ܓܢܒܪܐ، ܐܢܐ ܟܣܠܝ ܚܙܝܐ ܝܘܢ ܕܝܠܗ. ܐܗܐ ܐܚܪܢܐ ܟܬܒܐ ܬܪܝܢܐ ܝܠܗ، ܗܡܙܘܡܐ ܝܠܗ ܒܘܬ ܥܕܬܐ ܕܡܕܢܚܐ ܓܘ ܗܢܕܘ، ܗܡܙܘܡܐ ܝܠܗ ܡܢ ܫܪܝܬܐ ܕ1907 ܗܠ 1965. ܗܡܙܘܡܐ ܝܠܗ ܒܘܬ ܬܪܝ ܡܝܛܪܦܘܠܝܛ̈ܐ ܦܪܝܫܐܝܬ، ܚܕ ܡܢܗ ܝܠܗ ܡܪܝ ܛܝܡܬܐܘܣ، ܡܪܝ ܛܝܡܬܐܘܣ ܝܗܘܐ ܡܝܛܪܦܘܠܝܛܐ ܣܝܡܐ ܒܝܕ ܡܪܝ ܒܢܝܡܝܢ ܦܛܪܝܪܟܐ ܩܬܘܠܝܩܐ، ܒܣܝܡܐ ܝܠܗ ܩܐ ܡܪܝ ܛܝܡܬܐܘܣ، ܗܩܘܝܐ ܝܠܗ ܚܕܐ ܩܨܬ ܒܣܝܡܬܐ ܝܠܗ ܐܘܦ ܐܗܐ، ܕܐܟܝ ܝܠܗ ܐܗܐ ܡܝܛܪܦܘܠܝܛܐ ܡܪܝ ܛܝܡܬܐܘܣ ܒܦܠܛܐ ܡܢ ܩܘܫܢܣ ܐܝܟܐ ܕܝܗܘܐ ܡܪܝ ܒܢܝܡܝܢ، ܐܝܟܐ ܕܝܗܘܐ ܥܕܬܐ، ܝܥܢܝ، ܦܝܫܬܐ ܢܒܝܠܬܐ ܓܘ ܕܐܢ ܛܘܪ̈ܢܐ، ܦܠܛܐ ܝܠܗ ܡܢ ܬܡܐ ܩܕ ܐܙܠ ܦܐܫ ܫܘܕܪܐ ܠܗܢܕܘ، ܣܒܒ ܗܝܓܗ ܗܢܕܘ ܠܝܬ ܗܘܐ ܠܗ ܡܝܛܪܦܘܠܝܛܐ، ܐܗܐ ܦܝܫܐ ܗܘܐ ܪܫܝܡܐ ܩܐ ܬܡܐ. ܕܐܟܝ ܝܠܗ ܗܩܘܝܐ ܝܠܗ، ܕܐܟܝ ܝܠܗ ܦܠܛܐ ܓܘ ܕܐܢ ܛܘܪ̈ܢܐ ܘܡܛܝܐ ܝܠܗ ܠܡܘܨܠ، ܘܡܘܕܝ ܥܣܩܘܝܬ̈ܐ ܝܠܗ ܒܗܘܝܐ ܩܐܠܗ ܓܘ ܡܘܨܠ. ܒܝܕ ܥܕܬܐ ܩܬܘܠܝܩܝܬܐ ܩܕ ܠܐ ܝܢܐ ܒܩܒܠܐ، ܗܝܓܗ ܐܗܐ ܗܡܙܘܡܚ ܗܝ ܥܕܢܐ ܕܝܗܘܐ ܬܚܘܬ ܟܪ ܕܡܠܟܘܬܐ، ܐܡܦܪܛܘܪܝܐ ܥܘܬܡܢܝܬܐ، ܬܘܪܟܝܐ، ܝܗܘܐ ܐܢ ܕܘܟܢ̈ܐ ܬܚܘܬ، ܝܗܘܐ ܡܘܕܝ ܥܣܩܘܬܐ ܝܠܗ ܒܚܙܝܐ ܒܝܕ ܩܒܠܬܐ ܕܐܗܐ ܦܣܣܐ ܩܕ ܫܩܠ ܠܫܢܐ ܡܢ ܕܘܟܬܐ ܠܕܘܟܬܐ. ܕܐܟܝ ܝܗܘܐ ܒܕܪܝܐ ܥܠܗ ܠܘܡܐ، ܐܘܐ ܒܚܫܐ ܝܠܗ ܠܗܢܕܘ ܩܕ ܗܘܐ جاسوس ܩܐ ܐܢܓܠܣܢܝ̈ܐ، ܒܫܩܠ ܙܘܙ̈ܐ، ܗܕܟܐ ܡܢܕܝܢ̈ܐ. ܒܦܠܛܐ ܝܠܗ ܡܢ ܡܘܨܠ، ܡܢ ܡܕܝܢܬܐ ܕܡܘܨܠ، ܩܕ ܐܙܠ ܒܓܕܕ، ܒܦܠܛܐ ܝܠܗ ܒܠܒܫܐ ܝܠܗ ܓܘܠܐ ܕܥܪܒܝܐ. ܐܘܐ ܡܝܛܪܦܘܠܝܛܐ ܝܠܗ. ܓܘ كرفان بداية ܡܘܕܝ ܝܠܗ؟ بداية. ܓܘܡܠ̈ܐ ܘܚܡܪ̈ܐ ܡܢܝܗܝ. ܗܘ ܠܒܝܫܐ ܥܒܝܕܐ ܓܢܗ ܥܪܒܝܐ، ܒܓܘܠܐ ܕܥܪܒܝܐ ܠܒܝܫܐ. ܩܡܘܕܝ؟ ܣܒܒ ܐܢ ܠܒܫ ܗܘܐ ܓܘܠܐ ܒܬ ܩܛܠܝ ܗܘܘ ܠܗ. ܒܥܒܕܐ ܝܠܗ ܓܢܗ ܥܪܒܝܐ، ܐܚܟܝ ܩܕ ܡܛܐ ܡܢ ܬܡܐ، ܡܢ ܡܘܨܠ ܠܒܓܕܕ، ܝܠܗ ܩܘܪܒܐ ܕ400 ܟܝܠܘܡܬܪ̈ܐ، ܐܚܪܢܐ ܒܐܩܠܐ ܝܗܘܐ. ܐܝ ܠܝܬ ܗܘܐ ܪܕܝܬܐ ܕܡܒܝܠܐ ܝܢ طيارة ܠܝܬ ܗܘܐ، ܒܐܩܠܐ ܝܗܘܐ. ܥܠ ܓܘܡܠ̈ܐ ܥܡ ܚܡܪ̈ܐ ܒܕܡܟܐ ܓܘ ܕܐܢ، ܓܘ برية، ܓܘ ܕܐ، ܡܛܝܐ ܠܒܓܕܕ. ܘܡܢ ܒܓܕܕ ܒܨܠܝܐ ܝܠܗ، ܐܘܦ ܬܡܐ، ܕܐܟܝ ܗܩܘܝܐ ܝܠܗ، ܕܐܟܝ ܝܠܗ ܡܛܝܐ ܠܒܨܪܐ، ܡܢ ܒܨܪܐ ܫܩܠܐ ܝܠܗ ܓܡܝ ܒܚܫܐ ܠܗܢܕܘ، ܠܗܢܕ. ܐܝܬ ܚܕ، ܐܝܬ ܝܠܗ ܡܛܝܐ ܠܗܢܕܘ، ܗܢܕ، India. ܚܕ ܩܨܬ ܒܣ، ܚܕ ܐܢܫܐ، ܚܕ ܦܪܨܘܦܐ ܠܐ ܒܝܕܥܝܐ ܕܘܟܢ̈ܐ، ܐܘܦ ܚܕ ܠܝܬ ܠܗ ܗܝܪܢܐ، ܐܘܦ ܚܕ ܠܝܬܢ ܡܢܗ ܩܕ ܡܚܙܐ ܠܗ، ܒܐܬܝܐ ܝܢܐ ܒܬܦܩܐ ܝܢܐ ܬܪܝ ܗܢܕܘܝ̈ܐ ܒܝܗ، ܦܝܫܐ ܫܘܕܪܐ ܩܕ ܐܬܝ ܬܦܩܝ ܒܝܗ. ܩܕ ܐܢܝ ܫܩܠܝ ܠܗ ܡܢ ܒܝܬ ܡܫܪܝܐ، station، ܡܢ ܣܛܢܣܝܐ، ܦܘܝܙܕܐ، ܩܕ ܫܩܠܝ ܠܗ ܢܒܠܝ ܠܗ. ܐܝܟ ܕܝܠܗ ܒܐܬܝܐ ܐܢܐ ܬܪܝ ܗܢܕܘܝ̈ܐ، ܒܚܙܝܐ ܝܢܐ ܐܘܐ ܚܕ ܝܗܘܐ ܪܒܐ ܫܦܝܪܐ ܒܦܪܨܘܦܐ، ܚܘܪܐ ܫܦܝܪܐ، ܐܢܝ ܗܢܕܘܝ̈ܐ ܒܚܙܝܐ ܝܢܐ ܥܓܘܒܐ ܝܢܐ ܒܝܗ. ܒܣܦܪܐ ܝܗܘܐ ܚܕ، ܬܐ ܝܗܘܐ ܚܕ ܡܚܕܝܗ، ܒܥܝ ܬܠܝ ܒܩܕܠܗ ܚܕ ܨܠܝܒܐ. ܨܠܝܒܐ. ܚܕ ܡܢ ܕܐܢܝ ܦܪܨܘܦܐ، ܐܝ ܕܒܥܐ ܕܪܝ ܠܗ ܨܠܝܒܐ ܠܩܕܠܗ، ܒܪܓܕܐ ܠܐ ܝܠܗ ܡܨܝܐ ܕܪܝ ܠܗ، ܡܢ ܬܚܡܢܬܐ، ܡܢ ܙܕܘܥܬܐ ܡܢ ܐܗܐ. ܦܡܪܝ ܛܝܡܬܐܘܣ ܦܝܫܐ ܝܠܗ ܬܡܐ، ܗܠ ܫܢܬ 1945 ܡܝܬܐ ܝܠܗ ܬܡܐ. ܐܗܐ ܝܠܗ ܚܕ ܣܗܡܐ ܡܢܗ. ܒܬܪ ܗܕܐ ܒܐܬܝܐ ܝܠܗ ܡܪܝ ܬܐܘܡܐ ܕܪܡܘ. ܡܪܝ ܬܐܘܡܐ ܕܪܡܘ ܝܗܘܐ ܐܘܦ ܗܘ ܡܝܛܪܦܘܠܝܛܐ ܣܝܡܐ ܒܝܕ ܡܪܝ ܐܝܫܐ ܫܡܥܘܢ، ܡܪܝ ܬܐܘܡܐ ܕܪܡܘ ܝܗܘܐ ܓܘ ܣܘܪܝܐ، ܦܝܫܐ ܣܝܡܐ. ܐܘܐ ܡܪܝ ܬܐܘܡܐ ܕܪܡܘ ܠܐ ܝܠܗ ܒܕܐܗܐ ܐܘܪܚܐ ܡܛܝܐ ܬܡܐ ܡܐܟ ܕܬܘܩܝܐ ܠܢ ܒܐܩܠܐ ܘܒܓܘܡܠܐ، ܒܬܝܒܐ ܝܠܗ ܒܛܝܪܐ ܡܢ، ܦܝܫܐ ܣܝܡܐ ܓܘ ܐܡܪܝܟܐ، ܡܢ ܬܡܐ ܒܐܬܝܐ ܝܠܗ ܠܗܢܕܘ. ܬܝܡܢܐ ܕܗܢܕܘ، ܐܝ ܡܕܝܢܬܐ ܝܠܗ ܬܪܝܫܘܪ، ܬܪܝܫܘܪ ܝܠܗ ܫܡܗ ܓܘ ܬܝܡܢܐ ܕܗܢܕܘ. ܡܠܒܪ. ܐܝ ܒܟܪܝܘܬܐ ܒܚܬܡܐ ܝܠܗ ܐܗܐ ܒ1965 ܗܕܟܐ، ܬܫܥܝܬܐ ܕܥܕܬܐ ܕܓܘ ܗܢܕܘ. ܘܐܝ ܟܬܒܐ ܐܚܪܢܐ ܕܡܢܚܐ ܥܡܢܘܐܝܠ ܫܡܥܘܢ ܝܠܗ ܐܗܐ، ܫܡܐ ܕܐܗܐ ܟܬܒܐ ܝܠܗ ܬܫܥܝܬܐ ܕܥܕܬܐ ܕܡܕܢܚܐ ܬܚܘܬ ܦܛܪܝܪܟܘܬܐ ܕܟܘܪܣܝܐ ܓܪܒܝܝܐ. ܐܗܐ ܬܪܝ ܣܗܡܐ ܝܠܗ، ܗܡܙܘܡܐ ܝܠܗ ܐܢ ܐܙܠܚ ܓܘ ܬܫܥܝܬܐ ܕܥܕܬܐ، ܥܕܬܐ ܕܡܕܢܚܐ، ܒܚܕ ܡܢ ܥܕܢܬ̈ܐ، ܒܕܪܐ ܕ، ܐܡܪܚ ܠܗ، ܕܪܐ ܕ16، ܒܗܘܝܐ ܝܢܐ ܬܪܝ ܟܘܪ̈ܣܝܐ ܦܛܪܝܪܟܐ. ܚܕ ܡܢܝܗܝ ܝܗܘܐ ܓܘ ܐܠܩܘܫ، ܝܗܘܐ ܗܘ ܐܠܩܘܫ، ܘܐܚܪܢܐ ܒܗܘܝܐ ܝܠܗ ܓܘ ܐܘܪܡܝ. ܐܗܐ ܕܓܘ ܐܠܩܘܫ ܒܚܫܐ ܝܠܗ، ܦܝܫܐ ܝܠܗ ܗܠ ܕܪܐ ܕ19 ܘܒܬܪ ܗܕܐ ܒܡܝܬܐ ܝܠܗ. ܗܘ ܐܚܪܢܐ ܕܐܡܪܚ ܓܘ ܐܘܪܡܝ، ܗܘ ܫܪܘܝܐ ܝܠܗ ܒܝܕ ܕܢܚܐ ܫܡܥܘܢ، ܚܕ ܦܛܪܝܪܟܐ ܩܕܡܝܐ، ܕܢܚܐ ܫܡܥܘܢ ܝܢ ܫܡܥܘܢ ܕܢܚܐ، ܠܝܬ ܬܦܘܬ، ܬܪܝ ܡܦܠܚܝ ܠܗ ܐܗܐ ܫܡܐ ܐܠܗ. ܕܢܚܐ ܫܡܥܘܢ ܩܕܡܝܐ، ܕܢܚܐ ܫܡܥܘܢ ܬܪܝܢܐ، ܬܠܝܬܝܐ، ܪܒܝܥܝܐ، ܕܐܪܒܥܐ. ܐܗܐ ܩܐ ܫܢܘܝܐ ܝܠܗ ܡܢ ܐܘܪܡܝ، ܫܢܘܝܐ ܝܠܗ ܠܩܘܨܢܣ. ܡܢ ܬܡܐ ܐܗܐ ܫܝܫܠܬܐ ܕܝܠܗ ܐܕܝܐ، ܗܘ ܦܛܪܝܪܟܐ ܐܚܪܝܐ، ܣܡܠܗܘܢ ܡܪܝ ܓܝܘܪܓܝܣ، ܣܡܠܗܘܢ ܓܘ ܐܪܒܝܠ، ܝܠܗ ܒܐܬܝܐ ܝܠܗ ܡܢ ܕܗܝ ܫܝܫܠܬܐ ܕܝܘܚ ܒܐܡܪܐ، ܡܢ ܐܘܪܡܝ. ܝܗܘܐ ܒܝܕܥܝܐ ܝܘܚ ܐܕܝܐ ܡܪܝ ܓܝܘܪܓܝܣ ܝܗܘܐ، ܩܕܡ ܡܢܗ ܝܗܘܐ ܡܢܚܐ ܕܡܪܝ ܕܢܚܐ، ܩܕܡ ܡܢܗ ܡܪܝ ܐܝܫܐ ܫܡܥܘܢ، ܩܕܡ ܡܢܗ ܡܪܝ ܒܢܝܡܝܢ ܘܡܪܝ ܐܒܪܗܡ ܘܫܪܟܐ ܘܒܚܫܐ ܗܠ ܕܢܚܐ ܫܡܥܘܢ ܝܢ ܫܡܥܘܢ ܕܢܚܐ. ܐܗܐ ܫܝܫܠܬܐ ܝܠܗ ܕܝܘܚ ܐܕܝܐ، ܕܝܢܐ ܐܗܐ ܒܩܪܝܐ ܓܢܗ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ. Okay؟ ܐܝܘ ܕܐܠܩܘܫ، ܐܝܘ ܕܐܠܩܘܫ ܐܝܢ ܫܚܠܘܦܐ ܝܠܗ. ܫܚܠܘܦܐ ܡܝܬܐ ܝܠܗ، ܦܝܫܐ ܝܠܗ ܥܕܬܐ ܕܝܠܗ ܒܥܒܪܐ ܚܘܬ ܕܐܗܐ، ܦܝܫܐ ܝܠܗ ܩܬܘܠܝܩܝܬܐ. ܒܥܒܪܐ ܝܠܗ، ܦܝܫܐ ܝܠܗ ܫܩܠܐ ܝܠܗ ܐܗܐ ܫܡܐ ܕܟܠܕܝܘܬܐ، ܕܟܠܕܝܐ. ܠܐ ܐܚܟܝ، ܠܐ ܝܠܗ ܐܝ ܫܪܘܝܐ ܐܗܐ ܫܡܐ ܕܟܠܕܝܐ، ܐܝܢܐ ܓܘ ܥܡܐ ܕܝܪܒܟܪ، ܕܝܪܒܟܪ ܕܐܕܝܐ ܩܪܝ ܠܗ، ܝܗܘܐ ܬܡܐ ܫܘܪܐ ܠܗܘܢ ܦܪܣܘ ܐܗܐ ܗܝܡܢܘܬܐ ܩܬܘܠܝܩܝܬܐ. ܪܒܐ ܚܒܝܛܬܐ ܝܠܗ ܐܗܐ، ܐܢ ܚܒܝܛܬܐ ܝܠܗ، ܫܘܪܝܬܐ ܝܠܗ ܐܗܐ ܒܝܬ ܡܪܝ ܣܘܠܩܐ، ܓܘ 1551، ܕܝܠܗ ܒܚܫܐ ܠܪܘܡܐ، ܡܣܝܘܡܐ ܓܢܗ، ܒܣܝܡܐ ܦܛܪܝܪܟܐ ܒܝܬ ܦܦܐ، ܘܒܕܝܪܐ ܠܥܝܪܩ، ܒܕܝܪܐ ܠܒܝܬ ܢܗܪܝܢ، ܠܐ ܥܝܪܩ، ܐܘܐ ܚܒܪܐ ܕܥܝܪܩ ܠܝܬ ܗܘܐ، ܝܗܘܐ ܒܝܬ ܢܗܪܝܢ، ܝܗܘܐ ܚܘܬ ܐܝܕܐ ܕܬܘܪܟܝܐ. ܦܝܫܐ ܝܠܗ ܩܐ ܚܕ ܥܕܢܐ، ܦܝܫܐ ܝܠܗ ܩܛܝܠܐ ܡܪܝ ܣܘܠܩܐ ܒܝܕ ܬܘܪܟܝܐ ܘܩܘܪܕܝܐ. ܐܗܐ ܒܡܝܬܐ ܝܠܗ ܚܕܟܐ ܦܝܫܐ. ܬܚܡܢܬܐ ܕܥܕܬܐ ܩܬܘܠܝܩܝܬܐ ܒܡܝܬܐ ܝܠܗ ܒܝܕܥܝܐ. ܐܝܢܐ ܡܢܕܪܫ ܒܢܘܝܐ ܝܠܗ ܚܕܐ ܓܗܐ ܐܚܪܬܐ، ܚܕܐ ܓܗܐ ܐܚܪܬܐ ܒܒܪܝܐ ܝܠܗ، ܐܝܢܐ ܠܐ ܬܡܐ، ܠܐ ܓܘ ܐܠܩܘܫ، ܓܘ ܒܝܬ ܢܗܪܝܢ، ܒܢܘܝܐ ܝܠܗ ܓܘ ܥܡܐ ܕܕܝܪܒܟܪ. ܬܡܐ ܩܬܘܠܝܩܝܘܬܐ ܒܙܝܕܐ ܝܠܗ، ܘܒܐܬܝܐ ܝܠܗ ܒܗܘܝܐ ܝܠܗ ܐܗܐ ܥܕܬܐ ܟܠܕܝܬܐ. ܠܐ ܥܒܪܚ ܓܘܗ ܪܒܐ، ܪܒܐ ܥܣܩܐ ܝܠܗ، ܝܥܢܝ ܡܨܢ ܐܡܪܢ ܒܚܕ ܥܕܢܐ ܡܢ ܥܕܢܬ̈ܐ، ܒܚܕ ܥܕܢܐ ܡܢ ܥܕܢܬ̈ܐ، ܐܝܬ ܗܘܐ ܠܢ ܬܠܬܐ ܦܛܪܝܪ̈ܟܐ. ܟܠܗ، ܬܠܬܐ ܦܛܪܝܪ̈ܟܐ. ܚܕ ܓܘ ܥܡܐ ܕܕܝܪܒܟܪ، ܚܕ ܓܘ ܐܠܩܘܫ، ܚܕ ܬܡܐ ܒܐܡܪܚ ܓܘ ܐܘܪܡܝ ܝܢ ܩܘܪܩܡܣ. ܦܐ ܐܗܐ ܟܬܒܐ ܐܡܝܪܢ، ܐܗܐ ܬܫܥܝܬܐ ܕܥܕܬܐ ܕܡܕܢܚܐ ܬܚܘܬ ܦܛܪܝܪܟܘܬܐ ܕܟܘܪܣܝܐ ܓܪܒܝܝܐ، ܗܡܙܘܡܐ ܝܠܗ ܓܪܒܝܝܐ ܡܥܢܝܐ ܝܠܗ ܩܐ ܕܗܘ ܣܗܡܐ ܕܝܗܘܐ ܓܘ ܐܘܪܡܝ، ܐܘܪܡܝ ܘܣܩܠܗ ܩܘܪܩܡܣ، ܝܠܗ ܓܪܒܝܐ، ܝܠܗ ܣܝܒܪ، ܣܝܒܪ. ܩܐ ܕܗܘ ܣܝܒܪ. ܩܐ ܕܗܘ ܟܘܪܣܝܐ ܐܚܪܢܐ ܕܝܗܘܐ ܓܘ ܐܠܩܘܫ، ܓܘ ܐܠܩܘܫ ܒܩܪܝܐ ܝܠܗ ܟܘܪܣܝܐ ܬܝܡܢܝܐ. ܦܐ ܐܘܢ ܦܝܫܐ ܝܠܗ، ܡܝܬܐ ܝܠܗ ܘܚܪܬܐ ܫܚܠܘܦܐ ܝܠܗ ܠܩܬܘܠܝܩܝܘܬܐ. ܦܐ ܐܗܐ ܟܬܒܐ ܝܠܗ ܗܡܙܘܡܐ ܠܕܗܘ ܐܚܟܝ ܗܘ ܣܗܡܐ ܕܟܘܪܣܝܐ ܕܝܠܗ ܓܪܒܝܐ ܓܘ ܐܘܪܡܝ ܒܐܣܩܐ ܩܘܪܩܡܣ، ܗܘ ܣܗܡܐ ܐܚܪܢܐ ܕܐܘܐ ܟܬܒܐ ܗܡܙܘܡܐ ܝܠܗ ܒܘܬ ܡܪܥܝܬܐ ܕܥܕܬܐ ܕܡܕܢܚܐ ܕܐܝܬ ܗܘܐ ܠܗ ܓܘ ܟܠܗ ܕܘܢܝܐ، ܡܐܟ ܕܐܡܝܪܢ، ܓܘ ܕܪܐ ܕ7، 8، 9، 10 ܘܫܪܟܐ. ܐܝܟܐ ܝܗܘܐ؟ ܐܝܬ ܗܘܐ 25 ܡܪܥܝܬܐ ܓܘܪ̈ܐ. ܡܪܥܝܬܐ، ܐܝܬ ܒܐܡܪܐ ܡܪܥܝܬܐ، ܝܥܢܝ ܪܫܐ ܕܥܕܬܐ ܝܗܘܐ، ܐܝܬ ܗܘܐ ܠܗ ܡܝܛܪܦܘܠܝܛܐ. ܡܝܛܪܦܘܠܝܛܐ ܗܝܓܗ ܐܝܬ ܗܘܐ ܚܘܬ ܐܝܕܗ ܪܒܐ ܐܦܣܩܘܦ̈ܐ. ܪܒܐ ܐܦܣܩܘܦ̈ܐ ܘܪܒܐ ܩܫ̈ܐ، ܐܡܐ ܕܩܫ̈ܐ ܘܐܡܐ ܕܫܡܫ̈ܐ ܐܝܬ ܗܘܐ ܓܘ 25 ܕܐܢܝ. ܫܒܘܩ ܡܢ ܥܝܪܩ ܕܐܝܬ ܗܘܐ ܐܡܐ ܕܥܕܬ̈ܐ ܘܫܪܟܐ. ܐܡܪܚ، 25، ܩܛܪ ܝܗܘܐ، ܓܘ ܐܦܓܢܣܬܢ. ܐܦܓܢܣܬܢ ܐܝܬ ܗܘܐ ܡܝܛܪܦܘܠܝܛܐ ܓܘܗ. ܐܝܬ ܗܘܐ ܓܘ، ܗܐ. ܚܫܒܢ، ܒܠܟܐ ܕܐܢܐ ܦܠܛܢ، ܒܠܟܐ ܕܠܐ ܝܘܢ ܕܘܙ، ܠܐ ܝܘܢ ܩܫܕܘܪܐ ܐܡܪܢ ܠܗ. ܕܐܢܐ ܥܕܢܬ̈ܐ ܐܚܪܝܐ ܒܫܡܥܐ ܝܘܚ ܐܘܐ ܚܒܪܐ ܬܘܪܐ ܒܘܪܐ. ܓܘ ܐܦܓܢܣܬܢ. ܬܘܪܐ ܒܘܪܐ. ܐܗܐ ܦܠܫܐ ܡܚܝܐ ܝܗܘܐ، ܐܢ ܡܚܝܐ ܝܗܘܐ ܐܡܪܝܟܝ̈ܐ ܒܘܡܒܐ ܒܪܫ ܕܐܢܝ ܪܗܝܒܝ̈ܐ ܛܠܒܢ. ܓܘ ܕܗܝ ܕܘܟܬܐ ܛܘܪܐ ܒܘܪܐ. ܛܘܪܐ ܒܘܪܐ. ܛܘܪܐ ܝܠܗ ܚܒܪܐ ܕܝܢ. ܛܘܪܐ ܠܐ ܝܠܗ؟ ܛܘܪܐ. ܒܝܕܥܝܐ ܝܘܚ ܛܘܪܐ. ܒܘܪܐ، ܝܥܢܝ ܚܕ ܕܘܟܬܐ ܕܠܝܬ ܠܗ، ܝܠܗ ܫܘܠܚܝܬܐ، ܠܐ ܗܘܐ ܩܝܡܝ ܓܘܗ ܐܝܠܢ̈ܐ، ܓܠܐ ܝܢ، ܝܐ ܛܘܪܐ ܒܘܪܐ. ܚܫܒܢ، ܐܗܐ ܚܒܪܐ ܡܢ ܬܡܐ ܝܠܗ ܒܐܬܝܐ، ܐܝܬ ܗܘܐ، ܝܠܗ ܣܘܪܝܝܐ ܥܬܝܩܐ. ܐܝܬ ܗܘܐ ܡܝܛܪܦܘܠܝܛܐ ܓܘ ܕܐܗܐ ܐܦܓܢܣܬܢ ܕܝܠܗ ܐܕܝܐ ܚܕܟܡܐ ܡܫܠܡܢ̈ܐ ܦܢܐܛܝܩܝ̈ܐ ܓܘܗ. ܚܕܟܡܐ ܡܫܠܡܢ̈ܐ ܠܐ ܝܢܐ ܡܨܝܐ ܩܒܠܝ ܚܕ ܬܚܡܢܬܐ ܐܚܪܬܐ. ܗܝܓܗ ܐܝܬ ܗܘܐ ܡܝܛܪܦܘܠܝܛܐ، ܐܝܬ ܗܘܐ ܠܗ ܐܦܣܩܘܦ̈ܐ ܘܩܫ̈ܐ ܓܘ ܡܕܝܢܬܐ ܕܗܪܬ، ܗܪܬ، ܐܕܝܐ ܗܪܬ ܝܠܗ، ܗܠܐ ܦܝܫܐ ܝܠܗ ܡܕܝܢܬܐ ܬܡܐ. ܐܝܬ ܗܘܐ ܓܘ ܬܘܪܟܣܬܢ، ܬܘܪܟܡܢܝܐ، ܕܝܗܘܐ ܚܕ ܣܗܡܐ ܡܢ ܚܘܝܕܐ ܣܘܒܝܬܝܐ. ܐܝܬ ܗܘܐ ܓܘ ܛܐܓܝܟܣܬܢ، ܐܘܦ ܐܕܝܐ ܡܘܫܟܚܐ ܝܢܐ ܟܐܦ̈ܐ ܓܘ ܛܐܓܝܟܣܬܢ، ܟܐܦ̈ܐ ܥܠܝܗܝ ܪܘܫܡܐ ܨܠܝܒܐ ܝܢ ܐܢܐ ܡܢܕܝܢ̈ܐ ܕܥܕܬܐ ܕܡܕܢܚܐ. ܐܝܬ ܗܘܐ ܓܘ ܨܝܢ، ܐܝܬ ܗܘܐ ܬܪܝ ܟܘܪ̈ܣܝܐ ܕܡܝܛܪܦܘܠܝܛܐ، ܚܕ ܓܘ ܦܟܝܢ ܓܢܗ، ܓܘ ܦܟܝܢ، ܘܚܕ ܐܚܪܢܐ ܐܝܬ ܗܘܐ ܐܠܬܚ ܓܘ ܬܝܡܢܐ. ܘܐܝܬ ܗܘܐ ܓܘ ܡܢܓܘܠܝܐ، ܐܢ ܐܬܚ ܗܡܙܡܚ ܒܘܬ ܕܐܝܐ ܕܡܢܓܘܠܝܐ، ܐܝ ܚܕ ܩܨܬ ܪܒܐ ܝܪܝܟܬܐ ܝܗܘܐ. ܝܕܥܚ ܪܒܐ ܡܢ ܡܢܓܘܠܝ̈ܐ، ܡܢ ܕܐܢܝ ܡܓܘܠܝ̈ܐ، ܝܗܘܐ ܫܩܝܠܐ ܡܢ ܥܕܬܐ ܢܘܣܪܢܝܬܐ. ܩܐ ܛܘܦܣܐ، ܗܘܠܟܘ، ܚܕ ܡܢ ܕܐܢܝ ܦܠܫ̈ܐ، ܚܕ ܡܢ ܐܡܝܪ̈ܐ ܕܫܩܝܠ ܠܗ ܙܒܛܢ ܠܗ ܠܒܓܕܕ، ܫܩܝܠܐ ܠܗ ܒܓܕܕ، ܗܘܠܟܘ، ܘܦܘܪܩ ܠܗ ܫܘܠܛܢܐ ܥܪܒܝܐ ܓܘ ܒܓܕܕ، ܥܒܣܝ̈ܐ، ܦܪܝܩܐ ܠܗ، ܝܗܘܐ ܗܘܠܟܘ. ܐܗܐ ܒܟܬܗ، ܒܪܬ ܙܘܓܗ، ܝܗܘܐ ܡܢ ܥܕܬܐ ܕܡܕܢܚܐ، ܫܡܗ ܕܘܩܘܣ ܚܬܘܢ. ܕܘܩܘܣ ܚܬܘܢ، ܕܘܩܘܣ ܠܫܢܐ ܬܘܪܟܝܐ، ܝܥܢܝ تسعة، ܬܫܥܐ، ܬܫܥܐ. ܚܬܘܢ، ܝܥܢܝ ܚܕ ܒܟܬܐ ܡܝܘܩܪܬܐ، ܡܪܬ ܐܝܩܪܐ. ܦܐ ܒܟܬܐ ܕܐܗܐ، ܪܒܐ ܡܢ ܐܡܝܪ̈ܐ، ܡܢ ܡܓܘܠܝ̈ܐ، ܝܗܘܐ ܡܢ ܥܕܬܐ ܕܡܕܢܚܐ. ܥܕܢܬܐ ܕܐܢܝ ܡܓܘܠܝ̈ܐ، ܐܝܓܗ ܙܒܛܢ ܠܗܘܢ ܥܠ ܒܓܕܕ، ܙܒܛܢ ܠܗܘܢ، ܫܩܝܠܐ ܠܗܘܢ ܒܓܕܕ. ܦܛܪܝܪܟܐ ܕܥܕܬܐ ܕܡܕܢܚܐ ܐܝܬ ܗܘܐ ܠܗ ܚܕ ܫܘܦܐ ܪܒܐ ܐܝܩܪܐ ܓܘ ܟܣܠܝܗܝ. ܐܢܝ ܐܡܝܪ̈ܐ ܘܐܢܝ ܥܣܟܪ̈ܝܐ ܓܘܪ̈ܐ، ܐܝܡܢ ܟܦܝ ܗܘܘ ܪܫܝܗܝ ܩܐ ܦܛܪܝܪܟܐ ܕܥܕܬܐ ܕܡܕܢܚܐ. ܐܝܡܢ ܟܦܝ ܗܘܘ ܪܫܝܗܝ، ܫܩܠܐ ܐܝܩܪܐ ܡܢܗ. ܦܐ ܗܕܟ ܝܗܘܐ ܡܛܝܬܐ ܥܕܬܐ ܕܡܕܢܚܐ، ܐܢܐ ܗܡܙܘܡܐ ܝܘܚ ܐܢܝ ܕܪ̈ܐ ܡܨܥܝ̈ܐ، ܕܪܐ ܕܒܬܪ 708 ܘܐܢܝ. ܝܕܥܚ ܐܢ ܡܟܪܙܢ̈ܐ ܕܝܢܐ ܦܠܝܛܐ ܫܘܠܚܝ̈ܐ ܘܡܟܪܘܙܐ، ܗܠ ܐܝܓܗ ܕܝܢܐ ܡܡܛܝܐ ܐܗܐ ܗܝܡܢܘܬܐ ܓܘ ܕܐܢܝ ܐܬܪ̈ܘܬܐ ܕܐܝܓܗ ܒܪܒܪܝܐ ܝܗܘܐ، ܟܘܝܐ ܝܗܘܐ، ܓܘ ܐܦܓܢܣܬܢ، ܐܢ ܐܬܪ̈ܘܬܐ، ܚܕ ܣܗܡܐ ܡܢ ܟܝܬܝ، ܨܝܢ. ܘܡܢܓܘܠܝܐ ܐܢܝ، ܚܕܟܡܐ ܐܢܫ̈ܐ ܝܗܘܘ ܪܒܐ ܩܫܝ̈ܐ، ܪܒܐ ܩܫܝ̈ܐ، ܙܚܡܬ ܡܢܝܗܝ، ܐܝܢܐ ܡܨܝܐ ܝܢܐ ܐܢܝ ܡܟܪܙܢ̈ܐ ܕܥܕܬܐ ܕܡܕܢܚܐ ܥܒܕܝ ܠܗܘܢ ܡܟܝܟ̈ܐ، ܥܒܕܝ ܠܗܘܢ، ܡܘܕܝ ܠܗܘܢ ܩܒܠܝ ܡܫܝܚܝܘܬܐ. ܪܒܐ ܗܡܙܘܡܐ ܝܘܢ. ܠܐ، ܡܝܩܪܐ ܒܢܝܡܝܢ، ܪܒܐ ܒܡܠܝܘܬܐ ܗܘܩܝ ܠܘܟ ܬܫܥܝܬܐ، ܘܠܙܡ ܝܠܗ ܩܕ ܗܘܝ ܡܚܕܝܘܟܘܢ ܦܪܨܘܦܐ ܩܕ ܗܩܝ، ܣܒܒ ܠܐ ܝܢܐ ܒܝܕܥܝܐ ܐܢܫ̈ܐ ܒܘܬ ܬܫܥܝܬܐ، ܘܒܣܒܪܐ ܝܘܢ ܐܢܝ ܟܬܒ̈ܐ ܒܬ ܩܪܝ ܠܗܘܢ ܘܒܬ ܣܢܩܝ ܩܕ ܗܘܝ ܠܗܘܢ ܗܕܟܐ ܟܬܒ̈ܐ. ܠܐܟܐ ܒܐܬܝܐ ܝܠܗ ܒܘܩܪܐ، ܐܢܝ ܟܬܒ̈ܐ ܐܝܬ ܩܐ ܙܒܘܢܐ، ܕܐܟܝ ܐܡܨܝ ܐܕܝ ܒܠܟܐ ܚܕܟܡܐ ܦܪ̈ܨܘܦܐ ܒܚܙܝܐ ܝܢܐ ܐܗܐ ܚܘܪܙܐ ܘܡܚܒܝ ܙܒܢܝ ܐܢܝ ܟܬܒ̈ܐ ܩܕ ܐܝܬܠܘܟܘܢ، ܩܕ ܒܘܣܡܢܝܬܘܢ. ܒܡܘܕܝ ܐܘܪܚܐ ܐܡܨܝ ܙܒܢܝ؟ ܗܐ. ܐܢܝ ܟܬܒ̈ܐ ܠܐ ܝܘܢ ܐܢܐ، ܐܢܐ ܝܘܢ ܦܠܝܚܐ ܥܠܝܗܝ، ܗܘܕܪܝ ܐܗܐ ܡܢܕܝ ܕܐܡܝܪܝ ܩܕܡ ܥܕܢܐ. ܐܝܢܐ ܡܘܠܟ ܕܥܕܬܐ ܝܢܐ، ܐܝܢܐ ܡܘܠܟ ܕܥܕܬܐ ܕܡܕܢܚܐ ܠܐܟܐ ܓܘ ܐܘܣܬܪܠܝܐ. ܗܘ ܕܒܥܐ ܙܒܢ ܩܢܐ ܚܕ ܡܢܝܗܝ، ܝܢ ܟܬܒ ܩܐܠܝ، ܒܐܘܪܚܐ ܒܡܕܚܠܐ ܒܬܪ ܗܕܐ، ܝܢ ܟܬܒ ܩܐ ܥܕܬܐ ܕܡܕܢܚܐ ܘܛܠܒ ܩܕ ܫܕܪܝ ܠܗܘܢ ܩܐܠܗ. ܪܒܐ ܨܦܝܝ. ܗܘ ܐܚܪܢܐ، ܗܕܐ ܬܠܬܐ ܟܬܒ̈ܐ ܗܡܙܡ ܠܢ ܥܠ ܗܘ ܕܐܪܒܥܐ. ܘܕܐܪܒܥܐ ܝܠܗ ܡܬܘܝܐ، ܝܠܗ ܡܢܕܪܫ ܬܫܥܝܬܐ ܕܥܕܬܐ، ܫܪܘܝܐ ܝܠܗ ܡܢ ܥܒܪܬܐ ܕܡܓܘܠܝ̈ܐ، ܡܢܓܘܠܣܝ، ܥܒܪܬܐ ܫܡܛܬܐ ܠܒܓܕܕ. ܕܐܟܝ ܝܢܐ ܥܒܪܬܝܗܝ، ܗܘܠܟܘ ܕܐܡܝܪܢ، ܒܟܬܐ ܕܩܘܣ ܚܬܘܢ، ܕܐܟܝ ܝܢܐ ܡܢܦܘܠܐ ܚܘܟܡܐ ܥܒܣܝܐ ܡܘܫܠܡܢܐ. ܚܘܟܡܐ ܡܘܫܠܡܢܐ ܝܗܘܐ ܙܒܛܢܐ ܠܟܠܗ، ܐܝܢܐ ܡܓܘܠܝ̈ܐ ܒܐܬܝܐ ܝܢܐ ܒܛܒܚܐ ܝܢܐ ܩܫܝܘܬܐ. ܡܢܦܘܠܐ ܝܢܐ ܚܘܟܡܐ ܕܡܘܫܠܡܢܐ ܐܚܪܢܐ ܦܪܩܐ ܝܠܗ. ܫܪܘܝܐ ܝܠܗ ܡܢ ܕܗܝܓܗ ܡܢܦܠܬܐ ܕܒܓܕܕ، ܐܗܐ ܝܗܘܐ ܡܢܦܠܬܐ ܕܒܓܕܕ ܫܢܬܐ 1258. ܘܒܪܚܫܐ ܝܠܗ ܒܝܗ ܗܠ 1650 ܗܕܟܐ، ܓܘ ܕܐܗܐ ܣܗܡܐ. ܗܡܙܘܡܐ ܝܠܗ ܒܘܬ ܦܛܪܝܪܟܐ، ܡܘܕܝ ܦܛܪܝܪܟܐ ܐܝܬ ܗܘܐ ܠܗ ܕܗܝ ܥܕܢܐ ܡܟܝܟܐ ܘܫܪܟܐ، ܩܐ ܛܘܦܣܐ ܚܕܟܡܐ ܡܟܝܟܐ ܛܝܡܬܐܘܣ ܘܫܪܟܐ، ܦܛܪܝܪܟܐ. ܐܗܐ ܝܠܗ ܬܫܥܝܬܐ ܕܥܕܬܐ، ܡܟܡܠܢܐ ܕܐܗܐ، ܬܡܡܢܐ ܕܐܗܐ، ܝܠܗ ܐܡܝܪܢ ܐܗܐ ܦܪܩ ܒܚܬܡܐ ܝܠܗ ܕܪܐ ܕܦܠܓܐ ܕ1650 ܗܕܟܐ، ܫܪܘܝܐ ܝܠܗ ܗܘ ܟܬܒܐ ܐܚܪܢܐ ܬܪܝܢܐ ܐܗܐ ܝܠܗ. ܐܗܐ ܫܪܘܝܐ ܝܠܗ ܡܢܕܪܫ ܒܘܬ ܥܕܬܐ ܕܡܕܢܚܐ، ܡܢ ܣܘܠܩܐ ܕܐܡܝܪܢ ܩܐܠܗ ܒܪܚܫܐ ܝܠܗ، ܒܗܘܝܐ ܝܠܗ ܚܕ ܦܘܠܓܐ، ܚܕ ܟܠܦܐ ܓܘ ܥܕܬܐ ܕܡܕܢܚܐ، ܣܒܒ ܗܝܓܗ ܥܕܬܐ ܝܗܘܐ ܗܘܝܐ ܗܘܐ ܦܛܪܝܪܟܐ ܐܢ ܡܝܬ ܗܘܐ ܠܗ ܒܪܘܢܐ ܕܐܚܘܢܗ ܒܬ ܫܩܠ ܗܘܐ ܫܘܦܗ. ܝܥܢܝ ܦܛܪܝܪܟܐ ܟܐ ܣܝܡ ܗܘܐ ܐܡܪܝ ܢܛܪ ܟܘܪܣܝܐ. ܢܛܪ ܟܘܪܣܝܐ. ܦܐ ܚܕܟܡܐ ܠܐ ܒܥܐ ܠܗܘܢ ܐܗܐ ܣܝܣܬܡܐ، ܐܗܐ ܐܘܪܚܐ، ܡܢ ܩܕ ܦܝܫܐ ܓܘ ܚܕ ܒܝܬܘܬܐ ܦܛܪܝܪܟܐ. ܦܪܡܝ ܝܘܬ؟ ܩܕ ܠܐ ܦܝܫܐ، ܒܥܐ ܠܗܘܢ ܩܕ ܗܘܝܐ ܒܓܘܒܝܐ، ܓܒܝܬܐ. ܠܐ ܗܘܝܐ ܦܝܫܐ ܓܘ ܚܕ ܒܝܬܘܬܐ ܡܢ ܦܛܪܝܪܟܐ ܩܐ ܒܪܘܢܐ ܕܐܚܘܢܗ ܘܗܕܟܐ ܗܪ ܦܝܫܐ ܓܘ ܕܐܝܐ. ܚܕܟܡܐ ܡܢ ܪܒܢ̈ܐ ܘܚܕܟܡܐ ܡܢ ܐܢܫ̈ܐ ܡܪܥܝܬܐ ܒܥܐ ܠܗܘܢ ܐܗܐ ܦܪܩܝ ܠܗ. ܓܘܒܝ ܠܗܘܢ ܩܐ ܕܐܗܐ، ܒܥܒܕܢ ܪܒܐ ܟܪܝܬܐ، ܒܕܐܗܐ، ܓܘܒܝ ܠܗܘܢ ܩܐ ܡܪܝ ܣܘܠܩܐ ܩܕ ܐܗܐ ܐܙܠ ܪܘܡܐ، ܘܬܝܟܢ، ܬܡܐ ܦܐܫ ܣܝܡܐ، ܦܝܫܐ ܝܠܗ ܣܝܡܐ ܦܛܪܝܪܟܐ ܘܒܕܝܪܐ ܝܠܗ، ܝܗܒܠܗ ܝܠܗ ܫܠܡܘܬܐ، ܒܗܘܝܐ ܝܠܗ ܗܝܡܢܘܬܐ، ܒܟܠܝܐ ܝܠܗ ܡܢ ܥܕܬܐ ܕܡܕܢܚܐ، ܒܝܗܒܐ ܝܠܗ ܫܠܡܘܬܐ ܩܐ ܪܘܡܐ. ܒܕܝܪܐ ܝܠܗ ܠܥܝܪܩ، ܡܐܟ ܕܐܡܝܪܢ ܩܕܡ ܥܕܢܐ، ܒܬܪ ܬܪܝ ܬܠܬܐ ܫܢ̈ܐ ܦܝܫܐ ܝܠܗ ܩܛܝܠܐ، ܡܘܫܟܚܐ، ܩܛܝܠܐ ܘܪܘܦܝܐ ܓܘ ܛܘܪܐ ܓܘ ܚܕ ܫܩܝܬܐ. ܐܘܪܚܐ ܦܪܩܐ ܝܠܗ، ܦܪܩܐ ܚܕܟܡܐ. ܐܝܢܐ ܡܢܕܪܫ ܚܕܘܬܐ ܝܠܗ، ܚܕܘܬܐ ܝܠܗ ܡܐܟ ܕܗܡܙܡ ܠܢ ܩܕܡ ܥܕܢܐ، ܠܐ ܐܙܠ ܥܡܩܘ ܪܒܐ، ܬܠܩ ܪܒܐ ܥܣܩܐ ܝܠܗ ܩܐ ܚܕ ܠܐ ܝܠܗ ܥܒܝܪܐ ܓܘܗ، ܠܐ ܡܨܐ ܥܒܕ ܠܗ ܒܪ ܐܘܕܠܐ، ܝܥܢܝ ܓܫܩ ܠܗ ܒܪ ܐܘܕܠܐ. ܒܚܬܡܐ ܝܠܗ ܐܗܐ ܟܬܒܐ ܒܝܕ ܚܬܡܬܐ ܕܟܘܪܣܝܐ ܦܛܪܝܪܟܝܐ ܓܘ ܐܠܩܘܫ، ܕܐܡܝܪܢ ܩܕܡ ܥܕܢܐ، ܐܘ ܟܘܪܣܝܐ ܬܝܡܢܝܐ. ܚܬܡܐ ܝܠܗ ܠܐܟܐ. ܐܢܐ ܚܡܫܐ ܟܬܒ̈ܐ ܒܘܬ ܥܕܬܐ. ܪܒܐ ܨܦܝܝ، ܒܣܝܡܐ ܪܒܐ ܡܝܩܪܐ ܒܢܝܡܝܢ. ܡܝܩܪܐ ܒܢܝܡܝܢ، ܠܐܟܐ ܚܕ ܒܘܩܪܐ ܒܐܬܝܐ ܝܠܗ. ܓܘ ܕܥܬܝܕ، ܐܝܬܠܘܟܘܢ ܡܢܕܪܫ ܗܕܟܐ ܦܘܠܚܢܐ ܒܒܨܡܢܬܐ، ܒܟܬܒܬܐ ܕܐܢܝ ܟܬܒ̈ܐ ܡܢ ܕܐܢܝ ܥܬܝܩ̈ܐ ܘܪܩܐ، ܩܕ ܒܨܡܢܝ ܠܗܘܢ ܐܢܝ ܟܬܒ̈ܐ ܒܐܘܪܚܐ ܕcomputer، ܒܕܐܢܝ ܚܕܬܐ technology، ܡܘ ܒܬ ܥܒܕܝܬܘܢ ܓܘ ܕܥܬܝܕ؟ ܝܢ ܬܪܓܡܝܬܐ ܐܝܬܠܘܟܘܢ؟ ܗܠ ܐܕܝܐ ܠܐ ܡܘܕܝܐ، ܐܝܢܐ ܩܡ ܡܬܬ ܠܝ ܩܕ ܐܡܪܢܗ. ܐܢܐ ܚܕܟܡܐ ܝܪ̈ܚܐ ܒܦܠܚܐ ܝܘܢ ܥܠ ܚܕ ܬܪܡܝܬܐ، ܥܠ ܚܕ project، ܚܕ project ܪܒܐ ܓܘܪܐ ܝܠܗ. ܐܢܐ ܟܬܒ̈ܐ ܕܝܢ ܒܐܡܪܐ، ܐܝܢܐ 200 ܦܬܘܬ̈ܐ، 200، ܟܠ ܚܕ ܡܢܝܗܝ ܗܕܟܐ. ܐܗܐ project ܕܝܢ ܒܦܠܚܐ ܥܠܗ، ܒܬ ܫܩܠ ܡܐܐ ܕܦܬܘܬ̈ܐ. ܡܐܐ ܕܦܬܘܬ̈ܐ. ܝܠܗ ܒܘܬ ܬܫܥܝܬܐ ܕܦܛܪܝܪܟܐ ܕܥܕܬܐ ܕܝܐ ܡܕܢܚܐ. ܡܢ ܕܗܘ ܦܛܪܝܪܟܐ ܩܕܡܝܐ، ܐܝܢܝ ܕܝܠܗ، ܝܥܢܝ، ܐܕܝ ܘܡܪܝ ܡܪܝ، ܡܪܝ ܐܕܝ ܡܪܝ ܡܪܝ، ܬܡܐ ܫܪܘܝܐ ܘܕܘܢ ܦܠܝܚܐ ܚܕ ܟܡܝܘܬܐ ܓܘܪܬܐ. ܝܥܢܝ ܗܠ ܐܕܝܐ ܐܝܬܠܢ ܡܢܝܢܐ ܕܦܛܪܝܪܟܐ، ܐܗܐ ܡܢܝܢܐ ܝܠܗ 106، 106 ܦܛܪܝܪܟܐ ܕܐܡܪܚ، ܒܠܟܐ ܗܘܐ 106، 107، ܝܥܢܝ 105، ܠܐ ܓܫܩܚ ܠܗ ܠܕܐܗܐ. ܐܝܢܐ ܐܝܬܢ ܙܘܕܐ ܡܢ 100 ܦܛܪܝܪܟܐ ܩܝܡܐ ܝܢܐ ܓܘ ܕܐܗܐ ܥܕܬܐ ܕܡܕܢܚܐ. ܡܢ، ܐܡܪܚ ܡܢ ܡܪܝ ܐܕܝ ܘܡܪܝ ܡܪܝ، ܐܢܝ ܬܠܡܝ̈ܕܐ ܕܡܪܝ ܬܐܘܡܐ، ܡܪܝ ܬܐܘܡܐ ܫܠܝܚܐ، ܐܢܝ ܚܕ ܡܢ 70 ܩܪܝ ܠܗܘܢ. ܐܢܝ ܩܕܡܝ̈ܐ ܝܗܘܘ، ܕܘܠ ܐܝܬܢ ܒܬܪ ܡܢܝܗܝ ܩܝܡܐ ܝܢܐ 105، 106، ܐܡܪܚ ܠܗܘܢ 110، ܚܕܟܡܐ ܦܛܪܝܪܟܐ ܩܝܡܐ ܝܢܐ ܥܠ ܕܐܗܐ ܟܘܪܣܝܐ، ܟܘܪܣܝܐ ܕܡܕܢܚܐ. ܦܠܚܐ ܝܢܐ ܥܠ ܕܐܗܐ ܐܢܐ. ܕܘܢ ܥܒܝܕܐ ܚܕ ܫܘܠܐ ܗܠ ܐܕܝܐ، ܚܕ ܦܝܫܐ ܗܠ ܦܠܓܐ ܕܘܢ ܡܛܝܐ. ܗܠ ܐܕܝܐ، ܗܠ ܦܠܓܐ. ܝܥܢܝ ܙܘܕܐ ܡܢ 50 ܦܛܪܝܪܟܐ ܟܬܝܒܐ ܒܘܬ ܕܝܗܝ. ܐܝܢܐ ܡܐܬ̈ܐ ܕܦܬܘܬ̈ܐ. ܡܐܬ̈ܐ ܕܦܬܘܬ̈ܐ. ܝܥܢܝ ܡܨܢ ܐܡܪܢ ܒܠܟܐ 500 ܦܬܘܬ̈ܐ ܙܘܕܐ ܝܢܐ. ܐܢܝ ܐܚܪ̈ܢܐ، ܐܢܝ ܦܬܘܬ̈ܐ ܐܚܪ̈ܢܐ ܕܐܬܝ، ܒܠܟܐ ܚܕ 1000 ܦܬܘܬ̈ܐ ܐܚܪ̈ܢܐ ܒܬ ܗܘܝ. ܚܕ project ܝܠܗ ܪܒܐ ܓܘܪܐ، ܕܘܢ ܦܠܚܐ ܥܠܝܗܝ. ܝܘܡܐ ܕܚܕ ܓܗܐ ܦܠܚܢ ܗܘܐ ܩܘܪܒܐ ܠ8 ܣܥܬ̈ܐ، ܠܘܬ ܟܠ ܚܕ ܡܢ ܕܐܢܝ ܟܬܒ̈ܐ ܩܕ ܡܪܢ ܡܢ، ܩܕ ܥܒܕܢ ܡܢ ܟܬܒܬܐ ܕܐܝܕܐ ܡܥܒܪܢ computer، ܐܝ ܫܩܠ ܗܘܐ ܠܝ ܩܘܪܒܐ ܠ6 ܝܪ̈ܚܐ. ܣܒܒ ܠܐ ܝܠܗ ܐܚܟܝ ܥܣܩܘܬܐ ܕܩܪܝܬܐ، ܐܝ ܐܙܠܢ ܗܘܐ ܛܘܝܐ، ܛܘܝܐ. ܡܘܕܝ ܝܠܗ، ܡܢܝ ܝܠܗ ܐܗܐ ܦܪܨܘܦܐ، ܛܘܝܐ. ܚܕ ܦܪܨܘܦܐ ܡܢ ܦܪ̈ܨܘܦܐ ܫܡܗ. ܠܐ ܐܚܟܝ ܓܘ computer، ܛܘܝܢ ܗܘܐ ܓܘ ܒܝܬ ܐܪ̈ܟܐ، ܗܘܝܢ ܡܓܒܘܪ، ܐܕܝܐ ܗܡܙܘܡܐ ܝܘܚ ܒܘܬ ܕܗܘ ܡܪܝ ܛܝܡܬܐܘܣ ܕܚܫ ܠܗ ܓܘ ܗܢܕܘ. ܬܡܐ ܡܕܟܘܪܐ ܝܢܐ ܚܕܟܡܐ ܫܡܢ̈ܐ ܕܗܢܕܘܝ̈ܐ. ܫܡܢ̈ܐ ܕܗܢܕܘܝ̈ܐ. ܛܘܝܢ ܓܘ computer ܠܐ ܡܫܟܘܚܐ. ܠܐ ܡܫܟܘܚܐ. ܛܘܝܢ ܟܬܒ̈ܐ ܠܐ ܡܫܟܘܚܐ. ܒܬܦܩܐ ܝܠܗ ܐܝܬܢ، ܐܝܬ ܕܘܟܢ̈ܐ ܠܐܟܐ، ܐܝܬܢ ܗܢܕܘܝ̈ܐ، ܕܘܟܢ̈ܐ ܕܗܢܕܘܝ̈ܐ. ܒܚܫܐ ܝܢ ܒܩܘܪܐ ܡܢܝܗܝ، ܝܥܢܝ ܚܕ ܒܘܨܝܐ، ܚܕ ܫܚܨܝܬܐ ܒܥܒܕܐ ܥܠ ܪܒܐ ܡܢܕܝܢ̈ܐ. ܫܩܠܐ ܝܢܐ ܪܒܐ ܥܕܢܐ. ܠܐ ܝܠܗ ܐܚܟܝ ܩܪܝܬܐ ܘܡܥܒܪܬܐ ܓܘ computer. ܒܝܗܒܐ ܢܘܗܪܐ، ܪܒܐ ܢܘܗܪܐ ܝܪܝܟܐ ܥܠ ܚܕܟܡܐ ܡܢܕܝܢ̈ܐ. ܫܩܠܐ ܝܢܐ ܪܒܐ ܥܕܢܐ. ܟܠ ܚܕ ܟܬܒܐ ܩܘܪܒܐ ܠ6 ܝܪ̈ܚܐ ܝܫܩܠ ܗܘܐ ܩܕ ܡܟܡܠܢ ܗܘܐ ܠܗ. ܦܐ ܐܗܐ project ܐܚܪܢܐ ܕܐܡܪܐ، ܫܩܠ ܠܐ ܐܚܟܝ ܝܪ̈ܚܐ، ܒܫܩܠ ܒܠܟܐ ܫܢ̈ܐ ܥܡܝ. ܐܢ ܦܝܫܬ ܡܨܢ ܡܟܡܠܢ ܠܗ. ܒܬ ܦܝܫܬ ܡܝܩܪܐ ܒܢܝܡܝܢ، ܣܒܒ ܠܙܡ ܝܘܬ. ܒܣܡܬܐ ܪܒܐ. ܐܠܗܐ ܝܗܒܠܘܟ ܚܝ̈ܐ ܝܪ̈ܝܟܐ. ܒܣܡܬܐ ܪܒܐ. ܒܣܡܬܐ. ܡܝܩܪܐ ܒܢܝܡܝܢ، ܕܡܓܕ ܪܒܐ ܚܕܝ ܠܝ ܐܕܝܘܡ ܒܕܐܗܐ ܬܦܩܬܐ ܕܩܕ ܥܡܘܟܘܢ ܥܒܝܕܐ ܠܢ، ܘܒܚܫܒܐ ܝܘܢ، ܒܣܒܪܐ ܝܘܢ ܩܕ ܟܠ ܚܙܝܢ̈ܐ ܕܐܗܐ ܚܘܪܙܐ ܒܬ ܩܒܠܝ ܝܘܬܪܢܐ ܡܢ ܕܐܗܐ ܚܘܪܙܐ ܕܝܢ. ܘܗܡܘܢܐ ܝܘܢ ܩܕ ܐܗܐ ܚܘܪܙܐ ܠܐ ܝܠܗ ܐܚܪܝܐ، ܘܒܬ ܗܡܙܡܚ ܓܘ ܕܥܬܝܕ ܡܢܕܪܫ ܒܘܬ ܕܐܗܐ ܦܘܠܚܢܐ ܕܩܕ ܥܒܕܘܬܘܢ، ܒܘܬ ܕܐܗܐ ܓܘܪܐ project ܕܩܕ ܥܒܕܘܬܘܢ، ܘܒܚܝܠܐ ܕܐܠܗܐ ܐܘܐ ܟܬܒܐ ܒܬ ܦܐܫ ܒܘܣܡܢܐ، ܘܒܗܡܙܡܚ ܒܘܬ ܕܝܗ ܘܒܬ ܡܚܙܝܬܘܢ ܠܗ. ܒܣܒܪܐ ܝܘܢ ܒܬ ܐܬܐ ܠܚܘܬܡܐ، ܐܬܐ ܠܚܘܬܡܐ. ܚܕ ܡܢܕܝ ܒܥܝܢ ܡܙܝܕܢ، ܠܐ ܗܘܐ ܠܗ ܦܪܣܬ ܐܡܪܢ. ܐܢܐ ܠܐ ܝܘܢ ܚܕ ܡܟܬܒܢ ܙܒܢ، ܠܐ ܝܘܢ ܚܕ ܐܢܫܐ ܕܬܫܥܝܬܐ. ܠܐ ܝܘܢ. ܐܢܐ ܐܗܐ ܡܢܕܝ ܒܥܒܕܢ، ܐܢܐ ܠܐ ܝܘܢ ܩܪܝܐ ܬܫܥܝܬܐ. ܠܐ ܝܘܢ ܦܪܩܐ ܒܝܬ ܨܘܒܐ ܬܫܥܝܬܐ. ܠܐ ܝܘܢ. ܒܥܒܕܐ ܝܘܢ ܡܢ ܕܗܘ ܚܘܒܝ ܩܐ ܠܫܢܝ، ܡܢ ܕܗܝ ܚܘܒܐ ܩܐ ܕܗܘ ܩܢܘܡܐ ܐܘܡܬܢܝܐ ܕܐܝܬܢ ܓܘ ܕܐܗܐ ܥܕܬܐ، ܩܐ ܗܕܟ ܝܘܢ ܒܥܒܕܐ، ܠܐ ܝܘܢ ܗܘ ܐܢܫܐ ܚܫܝܚܐ، ܠܚܝܡܐ ܩܕ ܥܒܕ ܗܘܐ ܠܗ ܐܗܐ ܫܘܠܐ. ܐܝܬܢ ܒܠܟܐ ܪܒܐ ܒܘܫ ܡܨܝܢܐ ܡܢܝ. ܐܝܢܐ ܕܘܢ ܫܩܝܠܐ ܐܗܐ ܙܡܝܢܘܬܐ ܥܠܝ، ܦܐ ܐܢ ܐܝܬܢ ܒܨܘܪ̈ܝܬܐ ܓܘܝܗܝ، ܛܠܒܢ ܦܚܠܬܐ، ܐܗܐ ܝܠܗ ܡܨܝܬܝ. ܐܢܐ ܠܐ ܝܘܢ ܬܫܥܝܬܢܝܐ، ܒܠܟܐ ܕܗܘܝ ܚܕܟܡܐ ܚܠܛ̈ܐ ܓܘܗ، ܐܝ. ܡܝܩܪܐ ܒܢܝܡܝܢ، ܐܢ ܠܐ ܗܘܬ ܗܘܐ ܚܫܝܚܐ، ܠܐ ܛܠܒܝ ܗܘܐ ܩܕ ܥܒܕܬ ܗܘܐ ܠܗ ܐܗܐ ܫܘܠܐ. ܐܚܪܢܐ، ܗܝ ܒܣܝܡܐ ܐܘ ܕܝܠܗ، ܗܝ ܒܣܝܡܐ ܐܘ ܕܝܠܗ ܛܠܝܒܐ، ܘܗܝ ܒܣܝܡܐ ܐܢ ܕܩܪܝ ܠܗܘܢ ܐܢܝ ܟܬܒ̈ܐ، ܩܪܝ ܠܗܘܢ، ܘܫܩܠܝ ܝܘܬܪܢܐ ܡܢܝܗܝ ܦܝܕܐ. ܐܢܝ ܟܬܒ̈ܐ ܪܒܐ ܐܢܢܩܝ̈ܐ ܝܢܐ، ܣܒܒ ܝܢܐ ܬܫܥܝܬܐ. ܫܒܩܚ ܠܗ ܥܠ ܚܕ ܓܒܐ ܥܕܬܐ، ܫܒܩܚ ܠܗ ܟܠ ܡܢܕܝ، ܝܢܐ ܬܫܥܝܬܐ. ܝܢܐ ܬܫܥܝܬܐ. ܬܫܥܝܬܐ ܕܥܠܡܐ ܕܝܢ. ܬܫܥܝܬܐ ܕܐܘܡܬܐ ܕܝܢ. ܩܡܘܕܝ؟ ܠܙܡ ܝܢܐ ܐܢܝ ܟܬܒ̈ܐ. ܚܕܟܐ ܒܬ ܠܕܐܗܐ ܒܠܟܐ ܕܗܡܙܘܡ ܡܪܝܘܟܘܢ ܗܡܙܡܢ ܦܚܠܬܐ. ܐܚܢܢ ܠܝܬ ܗܘܐ ܠܢ ܗܘ ܫܘܠܛܢܐ، ܗܘ ܦܘܠܝܛܝܩܝܐ، ܠܝܬ ܗܘܐ ܠܢ. ܥܕܬܐ ܝܗܘܐ ܟܠ ܩܠܢ. ܥܕܬܐ ܝܗܘܐ ܡܪܬܐ، ܡܚܝܢܬܐ ܕܠܫܢܢ، ܥܕܬܐ ܝܗܘܐ ܢܛܪܢܬܐ ܕܕܝܢ ܥܕܬܢ، ܕܝܢ ܩܢܘܡܢ. ܐܗܐ ܝܗܘܐ. ܠܝܬ ܗܘܐ ܠܢ ܡܠܟ̈ܐ، ܠܝܬ ܠܢ ܗܘܝܐ ܡܠܟ̈ܐ، ܫܘܠܛܢ̈ܐ ܠܝܬ ܠܢ ܗܘܝܐ، ܐܝܬ ܠܢ ܗܘܝܐ ܕܘܟܬܐ ܕܝܘܚ ܫܘܬܐܣܐ ܓܘܗ، ܐܝܢܐ ܠܐ ܡܐ ܐܚܪܢܐ ܥܠܢ ܝܗܘܐ ܦܩܘܕܐ، ܠܝܬ ܗܘܐ ܠܢ. ܦܐ ܒܘܬ ܗܕܟ ܥܕܬܐ ܐܝܬ ܠܗ، ܐܗܐ ܬܫܥܝܬܐ ܕܥܕܬܐ ܐܝܬ ܠܗ ܚܕ ܓܪܐ، دور ܚܝܠܢܐ ܓܘ ܬܫܥܝܬܐ ܕܐܗܐ ܐܘܡܬܢ. ܝܠܗ ܚܕܟܐ ܦܝܫܐ ܟܠ ܡܢܕܝ ܝܠܗ ܐܝ ܬܫܥܝܬܐ. ܠܐ ܐܡܪܝ ܟܠ ܡܢܕܝ، ܒܬ ܗܘܢ ܪܒܐ ܦܢܬܝܩܝܐ ܐܢ ܐܡܪܢ ܒܬ ܟܪܒܝ ܚܕܟܡܐ ܡܢܝ، ܐܝܢܐ ܝܠܗ ܐܝܬ ܠܗ ܚܕ ܠܐ، ܐܚܢܢ ܐܕܝܐ ܗܡܙܘܡܐ ܝܘܚ ܒܘܬ ܬܫܥܝܬܐ، ܐܚܢܢ ܠܐ ܝܘܚ ܦܢܬܝܩܝ̈ܐ ܕܥܕܬܐ، ܕܐܗܐ ܐܚܪܬܐ، ܘܠܐ ܝܘܚ ܒܚܩܪܐ ܩܕ ܕܘܠܗ ܐܗܐ ܥܕܬܐ ܨܦܝܝ ܝܠܗ، ܐܚܪܬܐ ܠܐ ܝܠܗ ܨܦܝܝ. ܠܐܟܐ ܗܡܙܡܬܐ ܝܠܗ ܒܘܬ ܬܫܥܝܬܐ ܕܝܢ. ܘܕܘܙ ܐܡܪܘܟܘܢ ܥܕܬܐ ܝܗܘܐ ܪܫܐ ܕܐܘܡܬܐ، ܣܒܒ ܠܝܬ ܗܘܐ. ܨܦܝܝ، ܣܪܝܐ، ܚܪܒܐ، ܟܘܡܐ ܕܝܠܗ، ܚܘܡܝܬܐ ܝܠܗ ܐܘܡܬܐ، ܠܫܢܐ، ܘܐܚܢܢ ܝܘܚ ܦܝܫܐ ܗܠ ܐܕܝܐ ܓܘ ܐܬܪ̈ܘܬܐ ܕܡܫܠܡܢ̈ܐ. Yes. ܗܕܟ ܝܗܘܐ ܦܛܪܝܪܟܐ ܦܝܫܐ ܝܗܘܐ ܚܘܫܒܢܐ ܗܘ ܪܫܐ ܐܘܡܬܢܝܐ ܘܗܪ ܒܗܝ ܥܕܢܐ ܥܕܬܢܝܐ. ܗܠ ܐܕܝܐ، ܘܐܕܝܐ ܙܐ ܚܕܟܐ ܦܝܫܐ ܝܠܗ، ܐܘܢ ܝܠܗ ܥܡ ܟܣܠܗ ܡܢܗ ܝܢܐ ܒܫܩܠܐ ܘܒܝܗܒܐ ܡܫܬܐܠܢ̈ܐ ܕܚܘܟܡܐ ܒܙܘܕܐ. ܢܝܚܐ ܢܝܚܐ ܗܘ ܓܪܐ، ܗܘ role، role ܕܥܕܬܐ، ܢܝܚܐ ܢܝܚܐ ܒܒܨܪܐ ܝܠܗ ܐܝܟ، ܒܨܪܐ ܝܠܗ، ܠܐ ܪܘܚܢܐܝܬ، ܐܝܢܐ ܗܘ ܐܘܡܬܢܝܐ، ܠܐ ܝܠܗ ܒܨܪܐ، ܝܥܢܝ ܗܘ ܦܘܠܝܛܝܩܝܐ ܒܨܪܐ ܝܠܗ، ܒܐܬܝܐ ܝܠܗ ܓܘ ܐܝܕܐ ܕܚܕܟܡܐ ܥܠܡܝ̈ܐ، ܘܐܝܢܐ ܗܡܫܐ ܗܘܝܐ ܝܠܗ ܦܛܪܝܪܟܐ ܗܘ ܪܫܐ ܪܘܚܢܝܐ ܘܥܠܡܢܝܐ. ܡܝܩܪܐ ܒܢܝܡܝܢ، ܓܘ ܚܘܬܡܐ ܕܐܗܐ ܬܦܩܬܢ ܐܕܝܘܡ، ܡܘܕܝ ܓܘ ܠܒܘܟܘܢ ܬܢܝܬܘܢ ܩܐ ܟܠ ܒܢܝ̈ ܐܘܡܬܢ ܩܕ ܐܕܝܐ ܐܗܐ ܚܘܪܙܐ ܕܝܢ ܒܚܙܝܐ ܝܢܐ، ܘܒܠܟܐ ܕܡܚܒܝܬܘܢ ܚܕܟܡܐ ܚܒܪ̈ܢܐ ܗܡܙܡܝܬܘܢ ܠܫܢܐ ܕܐܘܪܘܣܢܝܐ ܩܐ ܐܬܘܪ̈ܝܐ ܕܡܘܣܟܘ ܩܕ ܒܬ ܚܙܝ ܠܗ ܐܗܐ ܚܘܪܙܐ ܘܠܐ ܝܕܥܝ ܠܫܢܐ ܕܝܢ، ܒܠܟܐ ܕܡܚܒܝܬܘܢ ܐܘܦ ܩܬܝ ܬܪܝ ܚܒܪ̈ܢܐ ܐܡܪܝܬܘܢ، ܦܩܕܘܢ. ܩܕܡܝܬܐ ܩܠܟ ܒܬ ܐܡܪܢ ܓܢܐ، ܒܣܡܐ ܓܢܟ، ܒܣܡܐ ܓܢܟ ܘܒܣܡܐ ܓܢܟ. ܐܢܐ ܩܡ ܕܝܠܝ ܒܘܬ ܕܝܟ ܒܐܘܪܚܐ ܕFacebook ܒܚܙܝܐ ܝܘܢ ܗܘܐ ܐܢ ܬܦܩܝܬ̈ܐ ܝܢ ܡܢ ܒܘܬ ܕܝܬ ܒܥܒܕܐ ܕܐܗܐ ܫܘܠܐ ܡܢ ܨܒܝܢܐ ܕܓܢܟ، ܡܢ ܚܘܒܐ ܕܓܢܟ، ܠܐ ܝܘܬ ܩܒܘܠܐ ܦܘܪܥܢܐ. ܐܗܐ ܚܕ ܫܘܠܐ ܐܡܪܢ ܓܢܒܪܐ ܝܠܗ. ܗܘ ܡܢܕܝ ܐܚܪܢܐ، ܒܘܬ ܡܘܕܝ ܒܬ ܐܡܪܢ ܩܐ ܒܢܝ̈ ܐܘܡܬܝ ܘܩܐ ܟܠ ܩܪܝܢܐ ܕܐܗܐ ܠܫܢܐ. ܩܪܝ، ܩܪܝ ܘܩܪܝ ܐܗܐ ܠܫܢܐ. ܒܬ ܝܕܥܝ ܚܕܟܡܐ ܡܢܕܝܢ̈ܐ ܠܐ ܝܕܥܝ ܠܗܘܢ ܒܕܘܙܘܬܐ. ܠܐ ܝܕܥܝ، ܪܒܐ ܠܐ ܝܕܥܝ. ܠܐ ܝܠܗ ܓܢܝܗܝ، ܠܐ ܝܠܗ ܓܢܝܗܝ. ܣܒܒ ܝܢܐ ܢܦܝܠܐ ܬܚܘܬ ܐܗܘܠܬ̈ܐ، ܠܐ ܝܢܐ ܡܨܝܐ ܩܪܝ، ܝܠܦܝ ܠܫܢܐ ܕܓܢܝܗܝ، ܝܕܥܝ ܬܫܥܝܬܐ ܕܓܢܝܗܝ، ܠܐ ܝܢܐ. ܐܢ ܝܢܐ ܒܚܝܐ ܓܘ ܪܘܣܝܐ، ܒܥܒܪܐ ܝܠܗ ܗܘ ܝܠܐ ܙܥܘܪܐ ܓܘ ܡܕܪܫܬܐ ܪܘܣܝܬܐ، ܒܝܠܦܐ ܝܠܗ ܬܫܥܝܬܐ ܕܪܘܣܝܐ، ܠܐ ܝܠܗ ܒܝܠܦܐ ܠܫܢܐ ܕܝܢ ܝܢ ܬܫܥܝܬܐ ܕܝܢ. ܐܢ ܝܠܗ ܗܕܟ ܙܐ ܓܘ ܥܝܪܩ، ܒܝܠܦܐ ܝܠܗ ܒܘܫ ܙܘܕܐ، ܬܫܥܝܬܐ ܕܓܢܗ ܠܐ ܝܠܗ ܒܝܕܥܝܐ، ܠܐ ܝܕܥܝ. ܠܐ ܝܕܥܝ. ܦܐ ܐܗܐ ܕܐܟܝ ܓܪܓ ܒܓܢܢ، ܟܕ ܠܝܬܠܢ ܡܕܪ̈ܫܝܬܐ، ܠܝܬܠܢ ܚܝܠܐ ܫܘܠܛܢܐ، ܠܝܬܠܢ، ܒܓܢܢ ܒܢܚ ܠܗ ܓܢܢ. ܐܢܐ ܐܘܦ ܚܕ ܠܐ ܝܠܗ ܝܗܒܝ ܐܗܐ، ܒܓܢܝ ܒܢܝܘ ܓܢܝ. ܐܗܐ ܩܐ ܐܚܪܢܐ ܒܬ ܐܡܪܢ ܩܪܝܬܐ، ܩܪܝܬܐ ܝܠܗ ܚܝܠܐ، ܚܝܠܐ، ܘܩܕܡܝܬܐ ܓܪܓ ܝܠܦܚ ܠܫܢܐ ܕܓܢܢ، ܠܫܢܐ ܕܓܢܢ. ܐܢ ܠܫܢܐ ܠܝܬܠܢ، ܠܐ ܝܘܚ ܐܘܡܬܐ. ܒܬ ܐܡܪܢ ܗܕܟܐ ܚܕ ܚܒܪܐ ܪܒܐ ܓܘܪܐ ܝܠܗ. ܐܢ ܠܫܢܢ ܠܐ ܝܕܥܚ ܠܗ، ܩܪܚ ܠܗ ܘܟܬܒܚ ܠܗ، ܐܚܢܢ ܠܐ ܝܘܚ ܐܘܡܬܐ. ܟܡܐ ܕܟܪܟܪܚ ܐܘܡܬܢܝܐ، ܐܬܘܪܝܐ، ܓܢܒܪܐ، ܠܝܬ ܠܗ ܦܝܕܐ. ܐܢܐ ܬܦܝܩܢ ܠܐܟܐ ܒܢܩܒ̈ܐ، ܪܒܐ ܢܩܒ̈ܐ. ܝܕܥܐ ܒܝܕܥܝܐ ܪܒܐ ܠܫܢ̈ܐ. ܒܝܕܥܝܐ ܥܪܒܝ، ܒܝܕܥܝܐ English، ܒܝܕܥܝܐ ܬܘܪܟܝ، ܒܝܕܥܝܐ ܐܡܪܚ ܦܪܣܝ، ܒܝܕܥܝܐ. ܐܝܢܐ ܠܫܢܐ ܕܓܢܗ ܠܐ ܒܝܕܥܝܐ. ܗܘ ܐܘܣܬܪܠܝܐ ܒܐܡܪܐ، how come؟ ܕܐܟܝ ܒܝܕܥܝܐ ܕܚܕ ܠܫܢܐ، ܐܪܒܥܐ ܚܡܫܐ ܠܫܢ̈ܐ ܒܝܕܥܝܐ، ܐܝܢܐ ܠܫܢܐ ܕܓܢܟܝ ܠܐ ܝܘܬ ܒܝܕܥܝܐ؟ ܩܐ ܕܐܘܢ ܥܓܒܢܬܐ ܝܠܗ، ܕܐܟܝ ܚܕ ܠܫܢܐ، ܚܕ ܐܢܫܐ ܦܪܨܘܦܐ ܠܐ ܒܝܕܥܝܐ ܠܫܢܐ ܕܓܢܗ ܩܪܝ ܠܗ ܘܟܬܒ ܠܗ. ܐܘܢ ܗܠܒܬ ܠܐ ܝܠܗ ܦܪܡܘܝܐ ܡܘܕܝ ܐܗܘܠܬܐ. ܐܝܢܐ ܐܗܐ ܠܐ ܝܠܗ، ܠܝܬܠܢ ܗܝ ܗܩܘܬܐ ܕܐܡܪܚ ܓܪܓ ܒܓܢܢ ܝܠܦܚ ܠܗ، ܒܓܢܢ ܝܠܦܚ ܠܗ ܐܗܐ ܠܫܢܐ، ܝܕܥܚ ܠܗ ܐܗܐ ܬܫܥܝܬܐ. ܘܐܬܝ ܕܘܬ ܒܥܒܕܐ ܚܕ ܣܗܡܐ ܡܢ ܕܐܗܐ، ܒܦܪܣܬܐ ܕܐܢܝ ܡܢܕܝܢ̈ܐ، ܗܝܘܪܐ ܕܚܕ، ܗܝܘܪܐ ܕܪܒܐ. ܒܣܡܬܐ ܪܒܐ. ܒܣܡܐ ܡܝܩܪܐ ܒܢܝܡܝܢ. ܩܐ ܕܐܢܝ ܕܓܘ ܪܘܣܝܐ ܡܘܕܝ ܐܡܪܢ؟ ܕܐܡܪܢ ܐܚܟܝ، ܚܕܟܡܐ ܡܢ ܕܐܢܝ ܗܡܙܡܢ̈ܐ ܒܠܚܡܐ ܝܢܐ ܥܠܝܗܝ. ܕܥܪܝ ܠܘܪ̈ܝܕܝܗܝ، ܕܥܪܝ ܠܫܪ̈ܫܝܗܝ، ܕܥܪܝ ܠܐܨܠܝܘܬܝܗܝ. ܐܢ ܠܐ، ܡܢܝ ܝܢܐ؟ ܐܢ ܠܐ ܕܥܪܝ، ܓܪܓ ܕܥܪܝ. ܘܗܡܘܢ، ܒܪܝܫܢ ܐܕܝܐ ܦܪܣܬܐ ܐܝܬܢ. ܦܪܣܬܐ ܐܝܬܢ ܐܕܝܐ، ܐܢܐ ܗܡܙܘܡܢ ܩܐ ܐܬܘܪ̈ܝܐ ܓܘ ܪܘܣܝܐ. ܐܕܝܐ ܦܪܣܬܐ ܐܝܬܢ. ܠܐ ܝܢܐ ܐܢ ܥܕܢܬ̈ܐ ܕܝܢ ܗܘܐ ܐܢܐ ܓܘܝܗܝ ܩܪܝܐ ܬܡܐ، ܝܕܥܢ ܗܘܐ ܣܝܣܬܡܐ ܕܐܟܝ ܝܗܘܐ. ܐܘܦ ܚܕ ܠܐ ܡܨܝ ܗܘܐ ܗܡܙܡ ܗܘܐ. ܒܬ ܝܗܒܢ ܚܕ ܛܘܦܣܐ. ܐܢܐ ܟܣ ܚܡܬܝ ܟܐ ܚܝܐ ܗܘܐ ܓܘ ܚܕ ܟܘܪܬܝܪܐ، flat، ܓܘ apartment. ܫܘܪܐ ܠܝ ܚܕܟܡܐ ܗܡܙܘܡܐ، ܐܡܝܪܗ ܩܐܠܝ: тихо، ܢܝܚܐ، тихо. ܫܡܥ ܠܢ ܐܠ. ܗܡܙܘܡܐ ܝܢ ܗܘܐ ܚܕ ܡܢܕܝ، ܠܐ ܝܗܘܐ ܗܡܙܘܡܐ ܦܘܠܝܛܝܩܝܐ ܝܗܘܐ ܚܕܟܡܐ، ܒܠܟܐ ܡܚܙܘܝܐ ܠܐ ܪܙܝܘܬܐ ܡܢ ܐܗܘܠܬܐ. ܐܕܝܐ ܠܐ ܝܠܗ. ܐܕܝܐ ܐܝܬܢ ܚܐܪܘܬܐ ܬܡܐ، ܚܘܫ ܗܡܙܡܝ، ܚܘܫ ܝܠܦܝ، ܩܪܝ ܘܟܬܒܝ ܠܫܢܐ ܕܝܢ. ܒܣܝܡܐ ܪܒܐ ܡܝܩܪܐ ܒܢܝܡܝܢ. ܐܬܝ ܒܣܡܬܐ. ܡܝܩܪܐ ܒܢܝܡܝܢ. ܒܣܡܬܐ. ܓܘ ܚܘܬܡܐ ܕܐܗܐ ܚܘܪܙܐ، ܩܪܒܘܢܐ ܝܢܐ ܝܘܡܢ̈ܐ ܕܝܗ، ܝܘܡܐ ܕܥܐܕܐ، ܝܘܡܐ ܕܪܫܐ ܕܫܢܬܐ. ܡܢ ܓܒܐ ܕܟܠܗ ܥܒܘܕ̈ܐ ܕܕܦܐ ܐܠܟܬܪܘܢܝܐ ܕܗܓܝܢܐ ܐܬܘܪܝܐ، ܒܪܘܟܐ ܝܘܢ ܝܘܡܐ ܕܥܐܕܐ، ܝܘܡܐ ܕܪܫܐ ܕܫܢܬܐ، ܗܘܝܐ ܨܦܝܝ ܫܢܬܐ ܘܡܢܬܝܬܐ. ܒܣܡܬܐ. ܗܕܟ ܙܐ ܐܢܐ ܒܛܠܒܐ ܝܘܢ ܐܬܝ ܩܡ ܕܬܠܝ، ܩܡ ܗܘܐ ܠܟܝ ܩܕܡ ܡܢܝ، ܫܩܝܠܐ ܠܟܝ، ܐܘܦ ܐܢܐ ܒܬ ܐܡܪܢ، ܒܪܝܟܐ ܩܕܡܝܬܐ ܟܣܠܘ، ܩܬܘܟܘܢ ܒܬ ܗܘܐ ܪܫܝܬܐ ܕܝܘܟܘܢ ܗܘܝܐ ܒܪܝܟܬܐ، ܒܬܪ ܗܕܐ ܒܬ ܥܒܕܝܬܘܢ 7 ܒܝܪܚܐ ܥܐܕܐ، 7 ܝܢܒܪܝܐ، ܐܢܐ ܠܐܟܐ، ܐܢܐ ܝܥܒܕܢ 25 ܒܝܪܚܐ، ܒܟܬܝ ܝܥܒܕܐ 7 ܒܝܪܚܐ. ܐܝܢܐ ܐܬܪܐ ܐܕܟܠ ܟܣܠܢ. ܦܐ ܗܘܐ ܒܪܝܟܐ، ܪܫܝܬܘܟܘܢ ܗܘܝܐ ܒܪܝܟܬܐ، ܘܗܘܐ ܒܪܝܟܐ ܥܐܕܘܟܘܢ، ܘܒܗܝܒܝ ܝܘܚ ܬܦܩܚ ܚܕܐ ܓܗܐ ܐܚܪܬܐ ܒܝܘܟܘܢ، ܓܢܐ. ܡܢܬܝܬܐ ܩܐܠܟܝ ܩܐ ܒܝܬܘܬܟܝ ܩܕܡܝܬܐ. ܩܐ ܒܝܬܘܬܟܝ ܡܢܬܝܬܐ. ܐܢ ܒܝܬܘܬܟܝ ܡܢܬܝܬ ܡܨܝܬ ܦܠܚܬ. ܐܢ ܐܬܝ ܗܘܝܬ ܓܘ ܒܝܬܘܬܟܝ ܨܦܝܝ ܡܨܝܬ ܦܠܚܬ ܗܕܟܐ ܦܘܠܚܢ̈ܐ ܘܡܩܪܒܬ ܩܐ ܒܢܝ̈ ܐܘܡܬܟܝ. ܩܕܡܝܬܐ ܣܠܡܬܘܬܐ ܩܐܠܟܝ، ܩܐ ܓܘܪܟܝ، ܩܐ ܡܢܝ ܕܐܝܬܠܟܝ، ܩܕ ܘܗܘܝܬܘܢ ܚܕܝ̈ܐ ܘܦܨܝܚ̈ܐ ܩܐ ܟܠܗ ܝܘܡܢ̈ܐ ܕܐܬܝ. ܒܣܝܡܐ ܡܝܩܪܐ ܒܢܝܡܝܢ. ܪܒܐ ܒܫܝܢܐ. ܥܒܕܘ ܫܘܩܢܘܟܘܢ ܒܫܝܢܐ. ܒܫܝܢܐ. ܗܠ ܚܕܐ ܓܗܐ ܐܚܪܬܐ. ܦܘܫܘܢ ܒܫܝܢܐ. ܪܒܐ ܒܫܝܢܐ.